ܫܠܡܐ ܥܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܣܝܕܢܝ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ، ܐܘ ܕܝܠܗ ܨܝܪܐ، ܟܬܒܐ ܘܐܡܢܐ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܐ ܫܡܘܐܝܠ، ܘܡܢ ܒܬܪ ܗܕܐ ܝܗܒܚ ܠܗܘܢ ܒܘܩܪ̈ܢ ܘܝܕܥܚ ܒܘܫ ܙܘܕܐ ܒܘܬ ܕܝܗ، ܒܘܬ ܚܝܘܬܗ ܘܒܘܬ ܦܘܠܚܢ̈ܐ ܕܥܒܕܐ ܝܠܗ. ܡܝܩܪܐ ܫܡܘܐܝܠ، ܫܠܡܐ ܥܠܘܟܘܢ. ܒܫܝܢܐ ܡܝܩܪܬܐ ܙܢܐ، ܒܫܝܢܐ، ܪܒܐ ܒܫܝܢܐ. ܩܒܘܠܘܟܘܢ ܝܘܢ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ ܡܢ ܓܒܐ ܕܟܠܗ ܥܒܘܕ̈ܐ. ܘܡܢ ܩܕܡܝܬܐ ܩܪܒܘܢܐ ܝܢܐ ܝܘܡܢ̈ܐ ܕܥܐܕܐ ܘܪܫܐ ܕܫܢܬܐ. ܗܘܝ ܒܪܝܟܐ ܐܢܝ ܝܘܡܢ̈ܐ ܕܝܗ ܩܕ ܒܐܬܝܐ ܝܢܐ ܒܚܕܘܬܐ ܘܒܠܒܐ ܚܕܝܐ، ܫܢܬܐ ܚܕܬܐ ܗܘܝܐ ܨܦܝܝ ܩܐ ܟܠܢ. ܘܗܘܝܐ ܐܦ ܐܢܐ ܡܨܢ ܒܐܡܪܢ ܪܫ ܫܢܬܘܟܘܢ ܒܪܝܟܬܐ ܘܥܐܕܘܟܘܢ ܗܘܐ ܒܪܝܟܐ. ܕܠܐ ܫܟ، ܐܘܐ ܝܠܗ ܚܕ ܡܢܕܝ ܐܣܝܪܐ ܒܬܘܕܝܬܐ ܡܫܝܚܝܬܐ، ܓܪܓ ܝܠܗ ܘܐܚܢܢ ܝܘܚ ܡܫܝܚܝ̈ܐ، ܐܝܢܐ ܠܐ ܡܢܫܝܚ ܩܒܠܚ ܚܕ ܡܢܕܝ ܩܐ ܒܢܝ̈ ܐܘܡܬܢ، ܩܕ ܐܢܝ ܩܕ ܝܢܐ ܟܠܗ ܝܠܗ ܡܫܝܚܝ̈ܐ، ܩܕ ܐܘܐ ܥܐܕܐ ܘܐܝܐ ܪܫ ܫܢܬܐ ܒܗܘܝܐ ܚܕ ܚܕܘܬܐ ܩܐ ܕܝܗ ܦܪܝܫܐܝܬ، ܦܪܝܫܐܝܬ ܐܢ ܕܝܠܗ ܓܘ ܐܬܪ̈ܘܬܐ ܕܡܕܢܚܐ، ܓܘ ܥܝܪܩ ܘܣܘܪܝܐ، ܓܘ ܕܗܘ ܥܘܕܒܐ ܕܝܠܗ ܒܥܒܪܐ. ܛܠܒܚ ܡܢܝܗܝ ܩܐ ܕܝܗܝ ܚܕ ܫܠܝܘܬܐ ܘܚܕ ܫܠܡܐ. ܒܣܡܬܐ. ܡܝܩܪܐ ܫܡܘܐܝܠ، ܗܘܝܬܘܢ ܒܣܝܡܐ، ܐܠܗܐ ܩܠܘܟܘܢ ܫܡܥ ܠܗ ܕܐܟܝ ܕܐܡܝܪܘܟܘܢ ܛܠܒܚ ܡܢ ܡܪܝܐ ܩܐ ܟܠܗ ܒܢܝ̈ ܐܘܡܬܢ ܫܠܝܘܬܐ، ܚܕܘܬܐ، ܦܪܩܚ ܡܢ ܕܐܢܝ ܩܕ ܒܠܐ ܩܕ ܐܕܝܐ ܒܐܬܝܐ ܝܢܐ ܒܪܫܐ ܕܒܢܝ̈ ܐܘܡܬܐ ܕܝܢ. ܡܝܩܪܐ ܫܡܘܐܝܠ، ܡܢ ܩܕܡܝܬܐ ܡܕܥܝܡܘܢ ܠܗ ܓܢܘܟܘܢ. ܐܗܐ ܡܝܩܪܐ ܫܡܘܐܝܠ ܡܢܝ ܝܠܗ، ܒܪܘܢܐ ܕܡܢܝ ܝܠܗ، ܐܨܠܘܟܘܢ، ܫܪܫܘܟܘܢ، ܡܐܝܟܐ ܝܬܘܢ، ܚܕܟܐ ܒܘܬ ܚܝܘܬܐ ܕܝܘܟܘܢ. ܒܣܡܬܐ ܡܝܩܪܬܐ ܓܢܐ. ܐܢܐ ܫܡܝ ܝܠܗ، ܗܕܝܐ ܒܐܡܪܢ ܓܢܝ ܫܡܘܐܝܠ ܒܝܬ ܝܘܢܝܣ، ܐܝܢܐ originally ܝܠܗ ܫܡܘܐܝܠ ܒܝܬܘ ܝܘܚܢܐ ܝܘܢܝܣ، ܒܪܝܐ ܕܐܬܪܐ ܕܥܝܪܩ، ܓܪܒܝܐ ܕܐܬܪܐ، ܓܘ ܡܕܝܢܬܐ ܕܢܘܗܕܪܐ، ܩܕ ܐܝܢ ܐܕܝܘܡ، ܐܢܐ ܝܘܡܢ̈ܐ، ܝܥܢܝ ܐܕܝܘܡ ܦܝܫܬܐ ܝܠܗ ܩܪܝܬܐ ܕܗܘܟ. ܦܪܝܩܢ، ܠܐ ܝܘܢ، ܕܘܙܘܬܐ ܠܐ ܝܘܢ ܦܪܝܩܐ ܒܝܬ ܨܘܒܐ، ܝܠܗ ܬܪܝ ܫܢ̈ܐ ܘܦܠܓܐ ܩܪܐ ܗܘܐ ܠܝ ܓܘ ܒܓܕܕ، ܐܡܪܝ ܠܗ إدارة واقتصاد، economic، ܩܐ ܬܪܝ ܫܢ̈ܐ ܘܦܠܓܐ. ܫܢܬ 1977 ܦܠܝܛܢ ܚܝܫܢ ܩܐ Greece، ܩܐ ܬܪܝ ܫܢ̈ܐ ܘܬܠܬܐ ܝܪ̈ܚܐ ܝܘܢ ܗܘܐ ܓܘ Greece، ܘܒܚܪܬܐ ܡܛܝܢ ܠܐܘܣܬܪܠܝܐ ܫܢܬ 1979، ܘܗܠ ܐܕܝܐ ܝܘܢ ܓܘ ܐܘܣܬܪܠܝܐ. ܫܢܬ 1980، 81 ܩܪܐ ܗܘܐ ܠܝ course ܠܐܟܐ، ܝܗܘܐ fine art، ܩܕ ܐܘ ܡܢܕܝ ܕܝܗܘܐ ܚܠܡܐ ܕܝܝ ܩܕ ܡܨܢ ܗܘܐ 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 ܠܝ، ܕܠܐ ܫܟ ܓܘ ܐܬܪܐ ܕܥܝܪܩ ܠܐ ܡܨܚ ܗܘܐ، ܣܒܒ ܡܢܕܝ ܩܕܡܝܐ ܒܘܩܪܐ ܝܠܗ، ܒܥܕܢܐ ܕܝܗ ܕ1977، 75 ܝܠܗ، ܝܘܬ ܐܣܝܪܐ ܒܓܒܐ ܕܒܥܬܝܐ ܕܥܝܪܩ ܝܢ ܠܐ؟ ܐܢ ܠܐ ܝܘܬ ܐܣܝܪܐ ܠܐ ܡܨܬ ܩܪܬ ܐܘܡܢܘܬܐ ܓܘ ܐܬܪܐ ܕܥܝܪܩ. ܩܪܐ ܠܝ ܬܡܐ ܕܘܙܘܬܐ ܘܐܚܪܢܐ ܡܢ ܕܗܝܓܗ ܠܐܟܐ ܦܝܠܐ ܦܘܪܩܠܝܢܐ ܩܪܐ ܗܘܐ ܠܝ ܩܘܪܒܐ ܕܚܕ ܬܪܝ ܫܢ̈ܐ fine art، ܢܝܫܝ ܝܗܘܐ ܐܚܟܝ ܒܢܝ ܝܕܥܢ ܗܘܐ ܐܣܐ ܕܐܘܡܢܘܬܐ ܦܪܝܫܐܝܬ painting، ܣܒܒ ܐܢܐ ܚܩܠܐ ܕܝܝ ܝܠܗ painting، ܐܝܟ ܩܪܝܢܐ. ܘܐܚܪܢܐ ܡܢ ܕܗܝܓܗ ܫܘܪܝܢ ܦܠܚܐ ܩܐ ܒܢܝ̈ ܐܘܡܬܢ ܠܐܟܐ ܡܢ ܐܢ ܝܠܗ ܐܣܝܪܐ ܒܣܝܥܬܐ ܓܘܢܩ̈ܐ ܓܘ ܥܕܬܐ، ܝܢ ܝܠܗ ܐܣܝܪܐ ܒܫܘܬܦܘܬܐ ܝܢ ܗܕܟܐ ܡܢܕܝܢ̈ܐ، ܘܗܠ ܗܕܝܐ. ܘܡܢܕܝ ܐܚܪܢܐ ܡܢܕܝ ܦܪܨܘܦܝܐ ܩܐ ܛܘܦܣܐ ܓܒܝܪܢ، ܐܝܬ ܠܝ ܒܪܬܐ، ܒܪܝܬܐ ܝܠܗ 79، ܘܐܝܬ ܠܝ ܒܪܘܢܝ، ܐܘ ܕܝܠܗ ܠܐܟܐ ܡܫܐ ܐܡܪܢ ܝܠܗ manager ܕܝܝ، ܫܡܗ ܝܠܗ ܐܢܟܝ، ܘܫܡܐ ܕܒܪܬܝ ܝܠܗ ܠܘܓܢܐ. ܐܢܟܝ ܝܠܗ 15 ܫܢ̈ܐ، ܗܕܝܐ ܒܡܛܐ ܝܪܚܐ ܕܚܕ 15 ܫܢ̈ܐ. ܬܦܩܘ. ܐܠܗܐ ܢܛܪ. ܡܝܩܪܐ ܫܡܘܐܝܠ، ܐܡܝܪܘܟܘܢ ܒܘܬ ܟܠܦܬܐ ܕܝܘܟܘܢ ܩܕ ܓܒܝܪܐ ܝܬܘܢ، ܐܝܬܠܘܟܘܢ ܒܪܬܐ ܘܒܪܘܢܐ. ܐܠܐ ܡܘܕܟܪܘܟܘܢ ܓܘ ܒܝܬܘܝܬܐ ܕܝܘܟܘܢ ܕܒܒܘܟܘܢ، ܟܡܐ ܝܠ̈ܐ ܘܒܢܬ̈ܐ ܗܘܝܬܘܢ، ܚܬܘ̈ܬܐ، ܐܚܘܢܘ̈ܬܐ، ܐܢܝ ܐܝܟܐ ܝܢܐ؟ ܐܚܢܢ ܝܘܚ ܚܡܫܐ ܐܚܘܢܘ̈ܬܐ، ܕܘܙܘܬܐ، ܚܕܬܐ ܠܝܬ ܠܢ، ܘܐܝܐ ܥܠܬܐ ܕܦܫܡܬܐ، ܝܥܢܝ، ܩܕ ܐܚܟܝ ܚܡܫܐ ܐܘܪ̈ܙܐ ܚܘܝܐ، ܘܝܡܝ ܐܠܗܐ ܡܢܚ ܠܗ ܕܘܙܘܬܐ ܪܒܐ ܟܟܝܚܬܐ ܝܠܗ ܩܕ ܡܩܝܡܐ ܚܡܫܐ ܐܘܪ̈ܙܐ ܓܘ ܒܝܬܐ ܝܠܗ ܚܕ ܡܢܕܝ ܪܒܐ ܡܟܟܚܢܐ، ܩܕ ܠܐ ܗܘܐ ܠܗ ܚܕ ܒܪܬܐ ܕܗܝܪܐ ܠܗܘܢ. ܐܢܐ ܝܘܢ ܗܘ ܕܬܪܝ، ܗܘ ܩܕܡܝܐ ܝܠܗ ܓܘ ܐܬܪܐ ܕܥܝܪܩ، ܝܠܗ ܢܡܪܘܕ ܒܝܬܘ، ܒܚܫܒܢ ܦܝܫܐ ܝܠܗ ܝܕܝܥܐ، ܚܕ ܥܕܢܐ ܝܗܘܐ وزير ܓܘ ܐܩܠܝܡܐ ܕܓܪܒܝܐ ܕܐܬܪܐ، ܐܩܠܝܡܐ ܕܟܘܪܕܣܬܢ، ܥܡ ܚܕܟܡܐ ܫܢ̈ܐ ܝܗܘܐ وزير سياحة، ܘܐܢܐ ܝܘܢ ܗܘ ܕܬܪܝ، ܘܗܘ ܕܬܠܬܐ ܝܠܗ ܩܫܝܫܐ، ܟܐ ܚܝܐ ܓܘ ܓܪܡܢ، ܒܚܫܒܢ ܐܘܦ ܗܘ ܟܠܗ ܝܕܥܝ ܠܗ، ܝܠܗ ܩܫܝܫܐ ܥܡܢܘܐܝܠ ܝܘܚܢܐ، ܥܡܢܘܐܝܠ، ܩܕ ܝܠܗ ܪܒܐ ܥܒܘܕܐ ܘܗܝܪܢܐ ܘܝܠܗ ܡܕܒܪܢܐ ܘܫܬܐܣܢܐ ܕܣܝܥܬܐ ܕܟܦܢܝ، ܡܨܚ ܐܡܪܚ ܠܗ ܗܘ ܫܘܬܐܣܐ ܕܟܦܢܝ ܕܝܠܗ ܗܝܘܪܐ ܩܐ ܒܢܝ̈ ܐܘܡܬܢ ܡܫܚܛܐ ܓܘ ܓܪܒܝܐ ܕܐܬܪܐ. ܘܗܘ ܕܐܪܒܥܐ ܝܠܗ ܦܢܘܐܝܠ، ܐܘܢ ܟܐ ܚܝܐ ܓܘ ܐܬܪܐ، ܐܘܦ ܐܘܢ ܝܠܗ ܓܒܝܪܐ ܝܠܗ، ܦܠܫܐ ܟܠܗ ܓܒܝܪ̈ܐ ܝܢܐ ܘܐܝܬܠܗܘܢ ܒܢܘܢ̈ܐ، ܐܘܦ ܐܘܢ ܒܚܝܐ ܝܠܗ ܚܝܘܬܐ ܕܝܗ ܓܘ ܐܬܪܐ، ܘܗܘ ܕܐܚܪܝܐ ܘܕܚܡܫܐ ܝܠܗ ܠܐܟܐ، ܫܡܐ ܕܝܗ ܝܠܗ ܢܒܝܠ، ܢܒܝܠ ܝܘܢܣ، ܐܘܦ ܐܘ ܝܕܝܥܐ ܝܠܗ ܣܒܒ ܝܠܗ ܚܕ ܪܒܝ ܕmathematics ܪܒܐ ܚܝܠܢܐ ܠܐܟܐ، ܘܝܠܗ ܡܨܝܢܐ ܘܚܝܐ ܓܢܗ ܕܝܗ. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ ܩܐ ܕܐܗܐ ܡܕܥܢܘܬܐ ܕܝܗܒܐ ܠܘܟܘܢ. ܒܣܒܪܐ ܝܘܢ ܐܘܦ ܒܘܫ ܙܘܕܐ ܒܬ ܗܘܝ ܠܢ ܬܦܩܝܬ̈ܐ ܘܒܘܫ ܙܘܕܐ ܝܕܥܚ ܒܘܬ ܕܝܘܟܘܢ، ܒܘܬ ܒܝܬܘܬܐ ܕܝܘܟܘܢ. ܐܝܢܐ ܗܕܝܐ ܕܥܪܚ ܥܠ ܕܐܗܐ ܚܘܪܙܐ ܕܝܢ، ܣܒܒ ܚܘܪܙܐ ܕܝܢ ܝܠܗ ܒܘܬ ܐܘܡܢܘܬܐ، ܒܘܬ ܬܫܥܝܬܐ، ܒܘܬ ܠܫܢܐ، ܟܠ ܚܘܪܙܐ ܕܝܢ ܩܕ ܐܚܢܢ ܡܨܠܘܝܐ ܝܘܚ ܓܘ website ܗܓܝܢܐ ܐܬܘܪܝܐ. ܘܗܡܙܡܚ ܒܘܬ ܐܘܡܢܘܬܐ، ܒܘܬ ܕܐܗܐ ܫܘܠܐ ܕܐܚܬܘܢ ܥܒܕܘܬܘܢ. ܡܘܕܝ ܦܘܠܚܢ̈ܐ ܥܒܕܝܬܘܢ، ܡܘܕܝ ܨܘܪ̈ܝܬܐ ܐܝܬܠܘܟܘܢ، ܬܚܡܢܝܬܘܟܘܢ ܡܘܕܝ ܝܢܐ، ܕܝܘܢ ܒܚܙܝܐ ܒܬܪ ܚܨܘܟܘܢ ܐܝܬ ܚܕܟܡܐ ܨܘܪ̈ܝܬܐ، ܘܠܐ ܝܢܐ ܦܪܝܫܐ ܝܢܐ ܐܢܝ ܨܘܪ̈ܝܬܐ ܕܝܘܟܘܢ ܡܢ standard ܨܘܪ̈ܝܬܐ ܕܩܕ ܐܝܬܢ. ܗܒܠܘܢ ܚܕܐ ܡܘܕܥܢܘܬܐ ܒܘܬ ܕܐܢܝ ܨܘܪ̈ܝܬܐ ܕܝܘܟܘܢ ܘܒܘܬ ܕܐܗܐ ܦܘܠܚܢܐ ܕܝܘܟܘܢ ܘܒܘܬ ܬܚܡܢܝܬܐ ܕܝܘܟܘܢ. Okay، ܒܣܝܡܬܐ ܪܒܐ ܡܝܩܪܬܐ ܓܢܐ. ܡܢܕܝ ܩܕܡܝܐ ܐܢܐ ܒܗܡܙܡܚ ܒܘܬ ܕܐܘܐ ܫܘܬܐܣܐ ܡܨܚ ܐܡܪܚ ܠܗ ܒܕܐܝܐ group ܕܝܘܚ ܐܚܢܢ ܦܠܚܐ ܐܠܗ ܓܘ ܝܘܪܘܦ، ܐܝܢ ܝܠܗ Assyrian Ammana Artistic Association، ܝܠܗ ܫܘܬܦܘܬܐ ܐܡܢܝܬܐ ܕܐܡܢܐ. ܫܘܬܐܣܬܐ ܝܠܗ، ܐܘܐ ܫܘܬܐܣܐ ܫܘܬܐܣܬܐ ܝܠܗ ܝܪܚܐ ܕ6، ܫܢܬܐ 2012، ܒܚܕ ܡܢܝܢܐ، ܝܥܢܝ ܕܐܡܢ̈ܐ ܨܦܝܝ. ܥܒܕܘܬܐ ܩܕܡܝܬܐ ܥܒܝܕܐ ܗܘܐ ܠܢ ܝܗܘܐ ܝܪܚܐ ܕ30 ܒܝܪܚܐ ܕ9، ܫܢܬܐ 2012 ܥܒܝܕ ܗܘܐ ܠܢ ܚܕ art exhibition، ܚܕ ܡܚܙܝܬܐ ܕܠܘܚ̈ܐ، ܝܠܗ painting ܗܘܐ، photograph ܗܘܐ، ceramic ܗܘܐ، ܡܢ ܟܠܗ ܚܩܠܐ ܕܐܘܡܢܘܬܐ، ܘܟܠܗ ܐܡܢ̈ܐ ܝܗܘܐ ܐܬܘܪ̈ܝܐ، ܩܐ ܛܘܦܣܐ ܐܝܐ ܝܠܗ invitation ܕܝܗܘܐ ܥܕܢܐ ܕܝܗ، ܒܙܘܬܐ ܝܗܘܐ ܪܒܐ ܡܢܬܝܢܐ. ܒܚܪܬܐ ܫܘܪܐ ܠܢ ܡܪܚܘܛܐ art classes، ܝܥܢܝ art classes ܩܐ ܝܠ̈ܐ ܙܥܘܪ̈ܐ، ܩܐ ܫܒܪ̈ܐ، ܡܢ 7 ܫܢ̈ܐ ܘܠܥܠ، ܡܢ ܫܢܬܐ 2012، ܘ art exhibition ܚܕ ܡܢܕܝ ܒܥܝܢ ܡܕܥܝܢ، ܗܘ art exhibition ܩܕܡܝܐ ܕܝܠ̈ܐ ܙܥܘܪ̈ܐ، ܕܐܡܪܚ ܠܗ Assyrian Kids Art Exhibition، ܫܒܪ̈ܐ ܕܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܐܘܣܬܪܠܝܐ، ܐܝܐ ܓܘ Ammana Artistic Association ܝܠܗ ܥܒܝܕܬܗ، ܝܗܘܐ 30 ܒܝܪܚܐ ܦܚܠܬܐ ܝܗܘܐ 16، 6 ܫܢܬܐ 2013. ܝܥܢܝ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܐܘܣܬܪܠܝܐ ܩܕ ܫܒܪ̈ܐ Assyrian Kids ܐܝܬ ܗܘܐ ܠܗܘܢ art exhibition. ܒܚܪܬܐ as a group ܕܐܡܢܐ ܐܚܪܢܐ ܥܒܝܕ ܗܘܐ ܠܢ ܡܪܚܘܛܚ art classes، ܗܠ ܗܕܝܐ ܡܪܚܘܛܚ art classes، ܝܠܗ، ܐܢ ܝܠܗ painting ܝܠܗ، ܐܢ ܝܠܗ portrait ܝܠܗ، ܐܢ ܝܠܗ music. ܗܠܐ ܡܘܚܕܝ ܐܝܬܠܢ course ܐܚܪܢܐ ܒܐܬܝܐ ܝܠܗ ܩܐ ܝܪܚܐ ܕ2 ܝܠܗ poster، ܡܠܦܚ ܠܗܘܢ ܐܢܐ ܫܒܪ̈ܐ ܕܝܢ ܕܐܟܝ ܥܒܕܝ poster، ܝܥܢܝ ܐܘܪܚܐ ܕܥܒܕܬܐ ܕposter، ܘdesign Christmas card ܝܢ birthday card. ܒܚܪܬܐ as a ܚܕܟܐ ܦܠܚ ܗܘܐ ܠܢ، ܠܐ ܡܢ ܫܒܪ̈ܐ، ܡܢܕܝ ܓܘܪܐ، ܥܒܝܕ ܗܘܐ ܠܢ ܚܕ drama ܬܚܘܬ ܫܡܐ ܕܚܕ ܪܡܫܐ ܩܐ ܚܡܫܐ. ܝܗܘܐ ܕܘܙܘܬܐ ܪܒܐ ܡܢܬܝܢܬܐ، ܐܝܢ ܝܗܘܐ 1 ܒܝܪܚܐ 3 ܫܢܬܐ 2015. ܘܚܪܬܐ ܥܒܕ ܗܘܐ ܠܢ ܚܕ ܙܘܝܚܐ ܐܚܪܢܐ ܩܐ ܡܩܝܡܬܐ ܕܙܘܙܐ ܩܐ ܒܢܝ̈ ܐܘܡܬܢ ܓܘ ܚܒܘܪ، ܡܩܝܡܬܐ ܕܙܘܙܐ ܩܐ ܒܢܝ̈ ܐܘܡܬܢ ܓܘ ܚܒܘܪ، ܬܚܘܬ ܫܡܐ ܕܟܠܢ ܝܘܚ ܚܒܘܪ. ܙܘܕܐ ܐܘܦ ܐܘܢ ܝܗܘܐ ܪܒܐ ܡܢܬܝܢܐ، ܡܘܩܝܡ ܗܘܐ ܠܢ ܚܕ ܙܘܙܐ ܩܘܪܒܐ ܕ4900 ܘܚܕܟܡܐ، ܠܐ ܡܬܚܪܐ، ܝܗܘܐ ܒܣܝܩܘܡܐ ܕ31 ܒܝܪܚܐ ܕ5 2015. ܒܬܪ ܗܕܟ ܚܕܐ ܓܗܐ ܐܚܪܬܐ 13 ܒ9 2015، ܥܒܕ ܗܘܐ ܠܢ ܚܕ ܙܘܝܚܐ ܐܚܪܢܐ، ܚܕ ܪܡܫܐ ܐܚܪܢܐ ܐܘܦ ܐܘ ܩܐ ܡܩܝܡܬܐ ܕܙܘܙܐ، ܩܐ ܕܒܚ ܢܦܫܐ، ܐܢܐ ܩܪܒܬܢ̈ܐ ܕܒܢܝ̈ ܐܘܡܬܢ ܕܝܠܗ ܟܠܝܐ ܓܘ ܦܬܐ ܕܐܢܐ ܫܚܬܢ̈ܐ ܕܕܐܥܫ ܓܘ ܕܫܬܐ ܕܢܝܢܘܐ، ܬܚܘܬ ܫܡܐ ܕܐܢܐ ܕܒܚ ܢܦܫܐ، ܡܘܩܝܡ ܗܘܐ ܠܢ ܚܕ ܙܘܙܐ ܨܦܝܝ ܙܘܕܐ ܡܢ 5000 ܕܘܠܪ̈ܐ ܡܘܩܝܡ ܗܘܐ ܠܢ ܓܘܗ ܕܝܗ. ܘܐܚܪܢܐ، ܐܢܐ ܡܢܕܝܢ̈ܐ ܕܝܘܚ، ܝܥܢܝ، ܡܨܢ ܬܚܪܢܐ ܕܝܘܚ ܥܒܝܕܐ، ܘܠܐܟܐ ܩܐ ܛܘܦܣܐ، ܩܐ ܫܢܬܐ ܕ2012 ܒܚܫܒܢ، ܒܬܪ ܥܒܕ ܗܘܐ ܠܢ ܗܘ ܙܘܝܚܐ ܩܕܡܝܐ ܕܝܠܕ̈ܐ ܙܥܘܪ̈ܐ ܓܘ ܐܘܣܬܪܠܝܐ، ܕܐܢܐ ܫܒܪ̈ܐ ܕܝܢ، ܥܒܝܪ ܗܘܐ ܠܢ ܓܘ ܚܕ competition، ܓܘ ܚܕ club ܐܝܛܠܢܝܐ ܥܒܕܝ ܠܗ ܟܠ ܫܢܬܐ، ܩܐ ܓܘܪ̈ܐ adults ܘܩܐ ܝܠܕ̈ܐ ܙܥܘܪ̈ܐ. ܒܙܘܕܐ ܥܒܝܪ ܗܘܐ ܠܢ ܓܘ ܕܗܝ competition، ܐܝܬ ܗܘܐ ܩܘܪܒܐ ܕ65 ܠܘܚ̈ܐ، ܟܠܗ ܡܠܬ̈ܐ، ܝܥܢܝ ܡܢ ܐܘܣܬܪܠܝܐ، ܡܢ ܟܝܢܝܐ، ܡܢ ܠܒܢܢܝܐ، ܡܢ ܝܘܓܘܣܠܒ، ܡܢ ܟܠܗ ܡܠܬ̈ܐ. ܐܚܢܢ ܥܒܝܪ ܗܘܐ ܠܢ، ܐܝܟ ܕܝܘܢ ܒܬܚܪܐ، ܒܬܫܥܐ ܠܘܚ̈ܐ ܐܚܟܝ، ܘܓܘ ܕܐܢܝ ܩܪܡܝܬܐ ܐܝܬ ܗܘܐ ܫܒܥܐ ܕܫܢ̈ܐ. ܫܒܥܐ ܕܫܢ̈ܐ، ܗܘ ܩܕܡܝܐ، ܗܘ ܕܬܪܝ، ܗܘ ܕܬܠܬܐ، ܘܒܚܪܬܐ ܐܝܬ ܗܘܐ ܠܢ ܐܪܒܥܐ ܐܚܪ̈ܢܐ ܐܡܪܝ ܠܗ recommended. ܒܙܘܕܐ ܐܢܐ ܝܘܢ ܗܘܐ shock. ܝܥܢܝ ܬܡܢܐ ܒܠܟܐ ܐܘܦ ܒܟܝܬܐ ܗܘܐ ܠܗ، ܡܚܐ ܗܘܐ ܠܗܘܢ ܬܠܦܘܢ ܩܐ ܕܝܝ ܐܡܝܪܗ، Mister ܒܝܬ ܝܘܢܣ، ܒܥܝܚ ܝܗܒܚ ܠܘܟ ܚܕ ܡܢܕܝ ܪܒܐ ܡܚܕܝܢܐ، ܐܡܝܪܝ ܦܩܕܘܢ. ܐܡܝܪܗ ܡܢ ܕܐܢܝ ܫܒܥܐ ܕܫܢ̈ܐ، ܡܢ ܕܐܢܝ ܫܒܥܐ ܕܫܢ̈ܐ ܕܗܘܐ، ܐܡܝܪܗ ܐܪܒܥܐ group ܕܝܘܟܘܢ ܩܡ ܩܪܡܝ ܠܗ، ܩܡ ܩܪܡܐ ܠܗ ܐܪܒܥܐ ܡܢ ܫܒܥܐ ܐܡܢܐ Artistic Association ܩܡ ܩܪܡܐ ܗܘܐ ܠܗ. ܙܘܕܐ ܝܗܘܐ ܪܒܐ ܡܚܕܝܢܐ. ܘܒܚܪܬܐ حتى newspaper ܗܘܡܙܡ ܗܘܐ ܠܗ، ܕܘܠܗ ܐܘ ܫܟܠܐ ܩܐ ܛܘܦܣܐ، ܓܘ newspaper ܫܟܠܐ ܕܐܢܝ ܕܗܘܐ ܩܪܝܡܐ. ܐܝܐ ܐܝܟ ܐܡܢܐ. ܘܐܚܪܢܐ ܐܝܬ ܠܝ ܩܐ ܛܘܦܣܐ poster، ܩܐ ܛܘܦܣܐ ܐܘܐ poster ܝܠܗ ܦܝܫܢܐ، ܝܠܗ ܗܘ art exhibition ܩܕܡܝܐ ܕܝܠܕܐ ܙܥܘܪܐ ܓܘ ܐܘܣܬܪܠܝܐ، ܒܢܝ̈ ܐܘܡܬܐ ܐܬܘܪܝܬܐ ܓܘ ܐܘܣܬܪܠܝܐ ܝܠܗ ܐܘܐ poster ܝܠܗ. ܘܐܝܓܗ ܕܥܒܕܚ، ܩܐ ܛܘܦܣܐ ܥܒܕܘܝܬ̈ܐ، ܐܝܓܗ ܕܦܪܚ ܚܕ course، ܐܢܐ ܫܒܪ̈ܐ ܩܐ ܡܚܕܝܬܝܗܝ ܣܗܡܐ ܙܘܕܐ ܒܘܫ ܙܘܕܐ، ܝܗܒܚ ܠܗܘܢ ܚܕ certificate، ܐܝܟ ܕܐܝܐ، ܩܕ ܦܝܫܐ ܬܚܪܘܢܝܐ ܟܣܠܝܗܝ. ܙܘܕܐ ܐܢܐ ܡܢܕܝܢ̈ܐ ܪܒܐ ܪܒܐ، ܝܥܢܝ ܒܚܙܝܐ ܝܘܚ، ܐܝܬܢ ܝܠܕ̈ܐ ܙܥܘܪ̈ܐ ܡܢܝܗܝ ܝܘܢ ܦܠܚܐ ܐܢܐ ܩܘܪܒܐ ܬܠܬ ܫܢ̈ܐ، ܐܝܓܗ ܕܫܘܪܐ ܠܗܘܢ، ܩܕܡ ܬܠܬ ܫܢ̈ܐ، ܐܝܓܗ ܕܓܪܫܝ ܗܘܘ ܠܗ ܫܟܠܐ ܕܦܬܐ، ܚܙܝܬ ܗܘܐ ܥܝܢܐ ܡܬܝ ܗܘܐ ܠܗ ܠܐܟܐ، ܚܕ ܥܝܢܐ ܓܘܪܬܐ، ܚܕ ܙܥܘܪܬܐ، ܗܕܟܐ. ܐܝܢܐ ܐܕܝܘܡ ܚܙܝܬ ܠܗ ܒܬܪ ܬܪܝ ܬܠܬ ܫܢ̈ܐ، ܝܥܢܝ ܒܓܪܫܐ ܚܕܟܡܐ ܫܟܠ̈ܐ ܥܓܒܢ̈ܐ، ܝܥܢܝ ܐܡܪܬ ܐܘܐ ܝܠܗ ܚܕ ܡܢ ܕܐܢܐ artist، ܚܕ ܡܢ ܕܐܢܐ artist ܚܝܠܢܐ، ܣܒܒ ܗܡܫܐ ܗܕܝܪ̈ܐ ܝܢܐ. ܘܓܘ ܕܐܘܐ ܡܢܕܝ ܒܙܘܕܐ، ܚܕ ܡܢܕܝ ܬܪܝ ܡܢܕܝܢ̈ܐ ܓܪܓ ܛܥܢܢ ܡܢܬܐ ܘܐܡܪܢ ܠܗ صراحة. ܡܢܕܝ ܩܕܡܝܐ ܐܒܗ̈ܐ ܕܝܠܕ̈ܐ ܙܥܘܪ̈ܐ، ܒܙܘܕܐ ܐܢܐ ܚܕ ܡܢܕܝ ܥܓܒܢܐ ܗܘܐ ܠܗ ܟܣܠܝ. ܝܥܢܝ ܣܒܒ ܝܠܐ ܙܥܘܪܐ، ܐܢ ܠܐ ܗܘܝ ܐܒܗ̈ܐ ܕܝܗ، ܝܡܐ ܘܒܒܐ ܕܝܗ ܒܬܪܗ، ܠܐ ܗܘ ܕܗܡܫܐ ܒܓܪܒ ܝܬܒ ܠܗ ܠcomputer، ܠgame. ܐܝܢܐ ܐܒܗ̈ܐ ܗܘܝܐ ܝܢܐ ܣܢܕܢ̈ܐ ܩܐ ܒܢܘܢܝܗܝ ܡܢܕܝ ܩܕܡܝܐ ܘܩܐ ܕܐܗܐ ܫܘܬܐܣܐ ܡܢܕܝ ܕܬܪܝ، ܗܡܫܐ ܡܘܝܐ ܝܢܐ ܩܐ ܛܘܦܣܐ ܐܢ course ܝܠܗ ܚܕ ܣܥܬ ܘܦܠܓܐ، ܚܙܝܬ ܠܗܘܢ ܐܢ ܝܡܬ̈ܐ ܝܬܝܒܐ ܠܚܕ ܦܬܐ، ܩܐ ܚܕ ܣܥܬ ܘܦܠܓܐ ܝܬܝܒܐ ܒܣܦܪܐ ܒܢܘܢܝܗܝ ܐܝܡܢ ܦܪܩܝ. ܘܠܐ ܝܠܗ ܡܘܚܒܠܗ. ܘܗܘ ܡܢܕܝ ܕܬܪܝ ܩܐ ܛܘܦܣܐ ܪܒܐ ܛܥܢܢ ܡܢܬܐ ܝܘܚ ܡܢ ܫܘܬܦܘܬܐ ܡܪܕܘܬܢܝܬܐ ܘܐܬܠܝܛܝܬܐ ܕܐܬܘܪ̈ܝܐ، Assyrian Sport and Cultural Club، ܩܕ ܗܘܝܬܐ ܝܠܗ ܐܢܐ ܬܠܬ ܫܢ̈ܐ، ܬܠܬ ܫܢ̈ܐ ܘܦܠܓܐ ܒܠܟܐ، ܕܐܟܝ ܕܐܡܪܬ ܪܒܐ sponsor ܘsupport ܩܐ ܕܐܝܐ group ܡܢ ܙܘܙܐ، ܟܡܐ ܕܝܘܚ ܣܢܝܩܐ ܙܘܙܐ، ܡܢܕܝ ܟܠܗ ܗܘܝܐ ܝܢܐ ܗܙܪ ܩܐ ܕܝܢ، ܣܒܒ ܗܡܫܐ ܐܡܝܪܐ ܝܢܐ، مادام ܝܢܐ ܫܒܪ̈ܐ، ܐܚܢܢ ܝܘܚ ܣܢܕܢ̈ܐ ܩܐ ܕܝܗ. ܘܐܢܐ ܒܚܫܒܢ ܐܘܐ ܝܠܗ ܚܕ ܡܢܕܝ ܒܘܬ ܕܐܝܐ group، ܐܡܢܐ Artistic Association. ܘܒܩܪܒܐ ܠܗ ܚܕ ܡܢܕܝ ܐܚܪܢܐ ܒܘܬ ܓܢܝ ܐܙܕ ܦܪܨܘܦܐܝܬ. ܕܘܙܘܬܐ ܕܐܡܪܝ ܩܐ ܕܝܟ ܐܢܐ ܫܘܪܝܢ ܕܘܙܘܬܐ ܒܓܪܫܐ ܠܘܚ̈ܐ ܐܝܟ ܬܚܪܢ، ܐܢܐ ܙܥܘܪܐ، ܒܠܟܐ ܕ14، 15 ܫܢ̈ܐ، ܐܝܬ ܗܘܐ ܠܗ ܐܘܐ ܡܢܕܝ ܓܘܝ ܗܘܐ ܡܢ ܪܣܡܬܐ ܪܒܐ ܓܗ̈ܐ ܕܐܢܐ ܥܕܢܐ ܐܢܐ ܬܚܪܢ ܫܢ̈ܐ ܒܠܟܐ ܕܝܗܘܐ 18، 19، ܡܚܝܢܐ ܒܕܗܝ ܥܕܢܐ ܕܚܘܟܡܐ ܕܒܥܬܝ̈ܐ ܓܘ عراق. ܒܬ ܚܪ ܓܪܝܫܢ ܡܢܕܝܢ̈ܐ ܠܘܚ̈ܐ ܩܕ ܪܡܙܝ ܐܬܘܪ̈ܝܐ، ܦܝܫܢ مجبور ܛܫܢ ܗܘܐ ܠܗܘܢ ܒܬܪ ܕܘܠܒܓܐ. ܛܫܢ ܗܘܐ ܠܗܘܢ ܒܬܪ ܚܨܐ ܩܕ ܐܘܦ ܚܕ ܩܕ ܠܐ ܦܝܫܝ ܗܘܘ ܚܙܝܐ. ܕܐܟܝ ܕܐܡܪܝ ܩܐ ܕܝܘܟ ܒܚܪܬܐ ܫܘܪܟܢ ܐܘܦ ܓܘ ܐܬܪܐ ܟܐ ܓܪܫܢ ܗܘܐ ܓܘ university، ܐܚܪܢܐ ܐܝܓܗ ܕܓܘ university ܐܝܟ ܕܒܓܪܫܐ، ܐܢܝ ܒܬ ܐܬܝ ܕܐܡܪܝ ܩܐ ܕܝܘܟ ܡܘ ܒܓܪܫܢ. ܣܒܒ ܝܗܘܐ ܡܢܕܝ ܦܘܠܝܛܝܩܝܐ. ܓܪܝܫܢ ܚܕ ܬܠܬܐ ܐܪܒܥܐ ܠܘܚ̈ܐ ܓܘ university مستنصرية، ܩܪܢ ܗܘܐ ܡܘܬܒܐ ܝܢܐ ܓܘ ܕܗܝ hall، ܠܐ ܝܕܥܢ ܡܘܕܝ ܝܠܗ ܐܬܝܐ ܒܝܗܝ، ܠܐ ܝܕܥܢ ܐܝܟܐ ܝܠܗ ܚܝܫܐ، ܣܒܒ ܗܪ ܐܢܝ ܝܠܗ ܫܩܝܠܗ. ܐܝܢܐ ܒܚܪܬܐ ܐܝܓܗ ܕܐܬܐ ܠܝ ܠܐܘܣܬܪܠܝܐ ܒܙܘܬܐ ܫܢܬܐ 79 ܡܛܐ ܠܝ، ܝܥܢܝ ܐܘܐ ܐܬܪܐ ܒܪܝܟܐ، ܟܠ ܡܢܕܝ ܕܒܥܝܚ ܓܘܗ ܕܝܗ ܡܨܚ ܡܛܚ ܠܕܗܘ ܢܝܫܐ ܕܒܥܝܚ. ܒܙܘܬܐ ܩܪܐ ܠܝ، ܕܐܟܝ ܕܐܡܪܝ ܩܐ ܕܝܘܟ، fine art. ܒܚܪܬܐ ܥܒܕ ܠܝ art exhibition ܫܢܬܐ ܕ84 ܒܚܫܒܢ ܝܢ 85، which ܐܘܦ ܐܘܢ ܝܗܘܐ ܝܠܗ first Assyrian art exhibition ܓܘ ܐܘܣܬܪܠܝܐ. ܗܘ art exhibition ܚܕ، ܝܥܢܝ ܚܕ ܨܝܪܐ، ܚܕ artist، ܚܕ ܐܡܢܐ ܐܬܘܪܝܐ، ܓܘ ܐܘܣܬܪܠܝܐ ܟܠܗ، ܝܘܢ ܐܢܐ ܥܒܝܕ ܠܗ ܫܢܬܐ 1985، 84 ܝܢ 85 ܠܐ ܝܘܢ ܒܬܚܪܐ، ܬܚܘܬ ܫܡܐ ܕ Assyrian Art and Craft. ܘܚܕ ܒܚܪܬܐ ܥܒܝܕܢ، ܩܐ ܛܘܦܣܐ ܒܚܫܒܢ ܕܘܢ ܫܘܕܪ ܠܗ ܚܕܟܡܐ ܫܟܠ̈ܐ، ܚܕܟܡܐ art exhibitions ܐܚܪ̈ܢܐ، ܩܘܪܒܐ ܕܐܫܬܐ ܠܫܒܥܐ solo exhibition، ܝܥܢܝ ܕܓܢܝ، ܥܒܝܕܘܢ ܠܐܟܐ ܓܘ ܣܝܕܢܝ. ܐܝܢܐ ܐܢܐ ܫܢ̈ܐ ܐܚܪ̈ܝܐ ܒܙܘܬܐ ܚܕܟܡܐ ܕܘܢ ܟܠܝܐ، ܐܘ ܐܚܪܝܐ ܐܘ ܕܡܘܚܙܐ ܗܘܐ ܠܝ ܫܢܬܐ 2012 as a group ܥܒܕ ܗܘܐ ܠܗ. ܐܢܐ ܐܘܪܚܐ ܕܓܪܫܬܝ ܒܙܘܬܐ ܫܘܪܝܢ، ܓܘ ܫܪܝܬܐ، ܟܐ ܓܪܫܢ ܗܘܐ، ܝܥܢܝ ܐܚܪܢܐ ܐܝܟ ܒܪܢܫܐ ܐܬܘܪܝܐ، ܟܐ ܓܪܫܢ ܗܘܐ ܠܘܚܐ ܕܫܡܝܪܢ، ܒܝܕܩ ܕܐܘܡܬܐ ܐܬܘܪܝܬܐ، ܡܠܟܐ ܐܫܘܪ ܓܘ ܨܝܕܐ ܕܐܪܝܐ، ܝܗܘܐ ܩܐ ܙܒܢܬܐ. ܒܙܘܬܐ ܪܒܐ ܐܙܝ ܗܘܐ. ܣܒܒ ܒܢܝ̈ ܐܘܡܬܢ ܟܐ ܡܚܒܝ، ܗܪ ܚܙܝ ܠܗ ܫܟܠ ܕܒܝܕܩ، ܟܡܐ ܕܛܠܒܬ ܦܪܥܝ ܠܗ ܙܘܙ̈ܐ. ܩܐ ܛܘܦܣܐ ܚܕ ܡܢ ܕܐܢܝ ܠܘܚ̈ܐ، ܫܟܠܐ ܕܥܘܡܪܐ ܕܡܪܝ ܙܝܥܐ ܕܝܗܘܐ ܗܘ ܥܬܝܩܐ ܕܝܗܘܐ ܓܘ ܓܝܠܘ، ܚܕ ܚܘܪܐ ܩܡ ܡܡܛܐ ܗܘܐ ܠܗ ܩܐ ܕܝܝ، ܓܪܝܫܢ ܩܘܪܒܐ ܕܫܒܥܐ ܓܗ̈ܐ ܓܪܝܫܢ. ܫܒܥܐ ܓܗ̈ܐ ܓܪܝܫܢ، ܐܝܟ ܒܐܬܝܐ order ܒܥܝ. ܓܗܐ ܬܡܢܝܐ ܛܠܝܒܐ ܝܠܗ ܠܐ ܡܨܐ ܠܝ. ܐܡܪܝ ܐܚܪܢܐ ܠܝܫ ܡܨܢ ܓܪܫܢ. ܫܡܝܪܢ ܐܪܒܥܐ ܚܡܫܐ ܓܗ̈ܐ ܓܪܝܫܘܢ ܙܘܒܢܘ. ܐܡܪܝ ܠܐ ܡܨܢ. ܣܒܒ ܐܡܪܝ، ܟܡܐ ܕܓܪܫܢ ܗܕܟܐ، ܐܘܦ ܚܕ ܠܐ ܝܕܥ ܠܝ. ܙܘܬܐ ܐܡܪܝ ܐܘܦ ܚܕ ܠܐ ܝܕܥ ܠܝ. ܐܡܪܝ ܓܪܓ ܫܚܠܦܢ. ܕܙܘܬܐ ܕܫܘܪܐ ܠܝ ܫܚܠܘܦܐ ܠܕܐܘܐ style ܕܝܝ ܩܕܡܝܐ. ܗܝ ܠܘܚܐ ܩܕܡܝܬܐ ܕܓܪܝܫܐ ܠܝ، ܒܚܫܒܢ ܗܡܙܡ ܝܗܘܐ ܒܘܬ ܐܪܡܠܬܐ ܐܬܘܪܝܬܐ. ܒܚܫܒܢ ܕܘܠܗ ܠܐܟܐ، ܕܘܠܗ ܕܝܐ، ܡܒܝܘܢܐ، ܐܝܐ ܝܠܗ ܗܝ ܠܘܚܐ ܩܕܡܝܬܐ ܕܝܘܢ ܓܪܝܫܘ ܒܬܪ ܕܝܘܢ ܫܘܚܠܦܐ ܠܕܐܘܐ style، ܕܠܐ ܫܟ ܐܘܦ ܐܝܐ ܠܐ ܐܬܐ ܠܗ ܚܪܫܐ ܡܢ ܬܚܡܢܬܐ ܕܝܝ، ܣܒܒ ܡܢ ܫܚܠܦܬܐ ܡܢ ܚܕ ܚܩܠܐ ܠܚܕ ܚܩܠܐ ܐܚܪܢܐ، ܠܐ ܝܠܗ ܗܣܢܝ. ܐܘܦ ܐܝ ܡܢ ܗܝܪܬܐ ܕܐܡܢ̈ܐ ܐܣܛܪ̈ܠܝܐ، ܫܘܪܐ ܠܝ ܚܒܛܐ ܫܩܠܐ ܘܝܗܒܐ ܡܢܝܗܝ، ܒܬܪ ܕܦܠܛ ܠܝ، ܚܕܟܡܐ ܪܚܩ ܠܝ ܡܢ Fairfield، ܕܘܟܬܐ ܕܚܝ̈ܐ ܐܬܘܪ̈ܝܐ ܚܫ ܠܝ، ܫܘܪܐ ܠܝ ܒܚܝܐ ܓܘ city، ܓܘ ܡܕܝܢܬܐ، ܫܘܪܐ ܠܝ ܒܚܒܛܐ ܒܐܡܢ̈ܐ ܢܘܟܪ̈ܝܐ، ܙܘܬܐ ܒܗܝܪܬܐ ܕܝܗܝ، ܡܢ ܕܗܝܓܗ ܫܘܚܠܦܢ ܘܡܢ ܕܗܝܓܗ ܠܐ ܬܚܪܢ ܐܢܐ ܓܪܝܫܐ ܚܕ ܡܢܕܝ ܐܝܟ ܠܘܚܐ ܕܡܠܟܬܐ ܫܡܝܪܢ. ܠܐ ܝܘܢ ܕܪܩܘܒܠ ܕܗܘ ܡܢܕܝ، ܠܐ، ܐܢܐ ܠܐ ܝܠܗ ܢܝܫܝ ܗܘ ܡܢܕܝ، ܕܠܐ ܦܪܡܝ ܠܝ ܐܢܫ̈ܐ ܚܠܛܐ. ܐܝܢܐ ܗܕܟ ܠܘܚ̈ܐ ܠܐ ܡܛܝܬ ܠܚܕ ܕܘܟܬܐ، ܠܐ ܦܝܫܐ ܝܕܝܥܬܐ. ܓܪܓ ܙܪܥܬ ܡܬܐ ܬܚܡܢܬܐ ܕܝܟܝ ܐܢܬ. ܬܚܡܢܬܟܝ ܐܢܬ ܡܘܕܝ ܝܠܗ، ܡܘܕܝ ܒܪܝܫܐ، ܡܘܕܝ ܝܠܗ ܓܘ ܠܐܟܐ ܓܘ ܬܚܡܢܝܬܟܝ، ܡܬܬ ܠܗ ܠܕܗܘ canvas. ܐܝܢܐ ܐܢ ܡܬܢ ܚܕ ܫܟܠܐ ܩܡ ܥܝܢܝ ܘܝܕܥܢ ܓܪܫܢ، ܠܐ، ܐܘܐ ܠܐ ܝܠܗ ܬܚܡܢܬܝ. ܝܠܗ copy. ܐܚܪܢܐ ܡܢ ܕܗܝܓܗ ܒܙܘܬܐ ܒܫܘܪܝܢ ܗܕܟܐ ܒܓܪܫܐ، ܘܗܠ ܗܕܝܐ، ܘܗܕܝܐ ܒܚܫܒܢ ܡܨܠܝܐ ܗܘܐ ܠܝ ܓܘ Facebook، ܐܝܐ ܠܘܚܐ ܕܝܘܢ ܒܓܪܫܐ ܫܡܐ ܐܬܘܬܐ، ܠܐ ܝܠܗ ܐܬܘܬܐ، ܝܠܗ ܫܡܐ ܕܚܕ cousin ܕܝܝ ܝܠܗ Christmas present ܝܠܗ ܩܐ، ܝܥܢܝ ܩܐ ܕܐܘܐ ܝܪܚܐ. ܝܠܗ ܫܡܐ ܕܝܗ ܐܬܐ، ܐܠܦ ܬܘ ܐܠܦ. ܐܚܪܢܐ ܝܠܗ ܐܢ ܬܠܬܐ ܐܬܘܬ̈ܐ ܝܠܗ ܓܘܪ̈ܐ، ܘܐܢ ܐܚܪ̈ܢܐ ܟܠܗ ܐܬܘܬ̈ܐ ܣܘܪܬ ܝܠܗ ܚܕܪܘܢܐ ܕܝܗ، ܝܠܗ ܚܕ style ܥܒܝܕܢ ܪܒܐ ܠܘܚ̈ܐ ܒܘܬ ܗܕܟܐ ܡܢܕܝ. ܘܦܐ. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ، ܩܕܡܝܬܐ ܕܝܗܒܠܘܟܘܢ ܒܘܬ ܦܘܠܚܢܐ ܕܝܘܟܘܢ. ܗܘܡܙܡ ܠܘܟܘܢ ܒܘܬ ܕܐܢܝ ܝܠܘܦ̈ܐ ܕܝܘܟܘܢ ܩܕ ܡܠܘܦܐ ܝܬܘܢ. ܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ. ܐܢܝ ܝܠܘܦ̈ܐ ܝܢܐ ܟܠܗ ܐܬܘܪ̈ܝܐ ܝܢ ܐܝܬܢ ܢܘܟܪ̈ܝܐ ܓܘܝܗܝ؟ ܕܘܙܘܬܐ ܠܐܟܐ ܝܠܗ ܒܐܬܝܐ ܠܐܟܐ ܡܢܕܝ، ܐܝܟ ܫܘܬܦܘܬܐ ܡܪܕܘܬܢܝܬܐ ܘܐܬܠܝܛܝܬܐ ܕܐܬܘܪ̈ܝܐ، ܒܣܢܕܐ ܝܠܗ ܩܐ ܒܢܝ̈ ܐܘܡܬܐ، ܩܐ ܒܢܝ̈ ܐܘܡܬܐ ܐܬܘܪ̈ܝܐ، ܐܝܢܐ ܗܡܫܐ ܗܘܝܐ ܝܢܐ ܐܬܘܪ̈ܝܐ، ܚܕ ܚܕ ܓܗ̈ܐ ܗܘܝܐ ܝܠܗ ܚܕ ܬܪܝ ܗܘܝܐ ܝܢܐ ܢܘܟܪ̈ܝܐ، ܐܘܦ ܐܢܝ ܐܬܝܐ ܝܢܐ ܒܐܘܪܚܐ ܕܝܕܥܝ ܩܐ ܚܕܟܡܐ ܐܬܘܪ̈ܝܐ. ܐܝܢܐ ܐܢܐ ܦܪܨܘܦܐܝܬ، ܐܝܟ ܫܬܐܣܢܐ ܕܐܗܐ ܐܡܢܐ Artistic Association، ܐܢܐ ܦܪܨܘܦܐܝܬ ܐܘܦ ܗܕܡ̈ܐ، ܡܕܟܪܢ ܠܗܘܢ ܫܡܝ̈ܐ ܩܘܪܒܐ ܕܐܢܐ، ܠܝܬ ܠܢ ܕܪܩܘܒܠܘܬܐ ܐܘܦ ܚܕ ܢܘܟܪܝܐ ܐܬܐ، ܣܒܒ ܐܢ ܝܠܗ ܝܠܐ ܙܥܘܪܐ ܝܠܗ، 7 ܫܢ̈ܐ، 9 ܫܢ̈ܐ، 10 ܫܢ̈ܐ، ܝܥܢܝ ܐܡܪܚ ܐܢ ܝܠܗ ܢܘܟܪܝܐ، ܐܢ ܝܠܗ ܡܢ ܚܕ ܗܘܕܝܬܐ ܐܚܪܬܐ، ܡܢ ܚܕ ܡܠܬ ܐܚܪܬܐ، ܐܘܐ ܠܝܬ ܠܗ ܓܢܗܐ. ܝܥܢܝ ܐܢܐ ܟܣܠܝ ܐܝܐ ܝܠܗ، ܣܒܒ ܝܠܗ ܒܪܢܫܐ، ܝܠܗ human. ܗܘܝܬܐ ܗܘܐ، ܩܡ ܐܬܝ ܗܘܐ ܠܢ ܬܪܝ ܐܣܟܘܠܝ̈ܐ ܕܘܙܘܬܐ ܡܢ ܒܢܝ̈ ܐܝܪܢ، ܝܠ̈ܐ ܙܥܘܪ̈ܐ ܪܒܐ ܪܒܐ ܙܝܪܟ ܗܘܐ ܘܪܒܐ، ܝܡܝܗܝ ܩܝܡܬܐ ܗܘܐ ܡܢ ܚܕ family ܕܐܬܘܪ̈ܝܐ، ܝܥܢܝ ܗܪ ܡܢܝܗܝ ܚܒܪܘܬܐ. ܠܐ ܝܘܚ ܐܡܝܪܐ ܠܗ، ܐܝܢܐ ܩܐ ܫܘܬܦܘܬܐ ܠܐ ܝܘܚ ܡܘܕܝܐ ܕܘܙܘܬܐ. ܐܝܢܐ ܡܘܩܪܝܚ ܘܡܘܠܦܚ. ܐܝܢܐ mainly ܝܠܗ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ. ܝܐ. ܪܒܐ ܨܦܝܝ. ܡܝܩܪܐ ܫܡܘܐܝܠ، ܡܢ ܩܕܡ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܒܥܝܢ ܐܡܪܢ ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ، ܦܚܠܝ ܩܬܢ ܐܢ ܚܕܟܡܐ ܓܘ ܕܐܗܐ ܚܘܪܙܐ ܕܝܢ ܗܘܝ ܩܠܐ ܘinternet ܠܐ ܝܠܗ ܨܦܝܝ، ܚܕܟܡܐ ܒܠܟܐ ܕܦܝܠܡܢ ܠܐ ܝܗܘܐ ܨܦܝܐ، ܚܕܟܡܐ ܩܠܢ ܠܐ ܝܗܘܐ ܨܦܝܐ، ܒܪܒܐ ܥܣܩܘܝܬ̈ܐ ܐܚܢܢ ܐܢܝ ܚܘܪܙܐ ܗܕܘܪܐ ܝܘܚ، ܘܐܢܝ ܟܡܐ ܣܥܬ̈ܐ ܥܡ ܡܝܩܪܐ ܫܡܘܐܝܠ ܓܪܘܒܐ ܝܘܚ ܩܕ ܨܦܝܝ ܙܪܙܚ ܠܗ ܟܠ ܡܢܕܝ، ܗܕܪܚ ܠܗ ܩܕ ܚܘܪܙܢ ܗܘܐ ܨܦܝܝ، ܐܝܢܐ ܡܢܕܪܫ ܒܛܠܒܐ ܝܘܚ ܡܚܠܝܬܐ ܡܢ ܟܠ ܫܡܥܢ̈ܢ ܘܚܙܝܢ̈ܢ، ܐܢ ܚܙܝܬܘܢ ܝܢ ܫܡܥܝܬܘܢ ܚܕ ܩܠܐ ܝܢ ܦܝܠܡܢ ܠܐ ܗܘܐ ܨܦܝܐ. ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܡܝܩܪܐ ܫܡܘܐܝܠ، ܫܒܘܩ ܡܢ ܕܐܗܐ ܦܘܠܚܢܐ ܕܨܝܪܘܬܐ، ܡܢ ܕܐܗܐ ܪܓܫܬܐ ܕܨܝܪܘܬܐ ܩܕ ܐܝܬܠܘܟܘܢ، ܒܝܕܥܝܐ ܝܘܢ ܩܕ ܐܘܦ ܟܬܝܒܐ ܝܬܘܢ ܡܘܫܚܬ̈ܐ ܘܒܟܬܒܐ ܝܬܘܢ، ܘܐܝܬܠܘܟܘܢ ܕܪܡܐ ܩܕ ܐܚܬܘܢ ܒܟܬܒܐ ܝܬܘܢ. ܚܕܟܡܐ ܗܡܙܡܚ ܒܘܬ ܕܐܗܐ ܦܐܘܐ ܕܐܘܡܢܘܬܐ ܩܕ ܐܝܬܠܘܟܘܢ ܐܚܬܘܢ. ܐܚܪܢܐ ܕܘܙܘܬܐ ܐܘܦ ܟܬܒܬܐ ܕܫܥܪ̈ܐ ܝܢ ܟܬܒܬܐ ܕܡܘܫܚܬ̈ܐ ܘܕܪܡܐ ܘܡܦܩܬܐ ܕܕܪܡܐ، ܐܘܦ ܐܝ ܐܣܝܪܬܐ ܝܠܗ ܐܡܨܚ ܐܡܪܚ ܠܗ ܓܘ ܚܩܠܐ ܕܐܘܡܢܘܬܐ. ܐܢܐ ܗܝ ܡܫܘܚܬܐ ܩܕܡܝܬܐ ܐܝܟ ܬܚܪܢ ܕܝܘܢ ܟܬܝܒܗ، ܝܘܢ ܥܘܡܪܝ ܝܗܘܐ ܒܚܫܒܢ 14 ܝܢ 15 ܫܢ̈ܐ. ܓܘ ܐܬܪܐ ܗܠ ܗܕܝܐ ܬܚܪܢ ܓܘ ܡܕܝܢܬܐ ܕܡܘܨܠ ܗܝ ܥܕܢܐ ܚܝܚ ܗܘܐ. ܟܬܝܒܢ ܗܝ ܡܫܘܚܬܐ ܘܗܠ ܗܕܝܐ ܟܣܠܝ ܝܠܗ ܕܘܙܘܬܐ. ܒܚܪܬܐ ܫܘܪܝܢ ܟܬܒܐ ܒܠܫܢܐ ܐܬܘܪܝܐ، ܐܝܢܐ ܐܝܓܗ ܕܣܩܠܝ ܡܛܐ ܠܝ ܠhigh school ܘܚܫ ܠܝ ܠuniversity، ܫܘܪܐ ܠܝ ܫܚܠܘܦܐ ܠܫܢܐ ܥܪܒܝܐ، ܐܝܟ ܠܫܢܐ ܕܐܬܪܐ ܗܘܐ، ܘܕܘܙܘܬܐ ܫܘܪܟ ܗܘܐ ܠܝ ܓܘ ܪܒܐ ܪܒܐ ܙܘܝܚ̈ܐ، ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܦܝܫܬܐ ܝܠܗ ܝܕܝܥܬܐ ܓܘ ܟܠܗ ܕܘܢܝܐ ܓܘ ܐܬܪܐ ܕܥܝܪܩ، نادي الثقافي الآثوري ܕܐܡܪܝ ܠܗ. ܫܘܪܟܢ ܓܘ ܬܠܬܐ ܐܪܒܥܐ ܙܘܝܚ̈ܐ، ܐܝܢܐ ܡܫܘܚܝܬ̈ܝ ܝܗܘܐ، ܡܘܫܚܬ̈ܝ ܝܗܘܐ ܒܠܫܢܐ ܥܪܒܝܐ. ܦܠܝܛܢ ܡܢ ܕܐܗܐ 77 ܐܬܝܢ ܠܝܘܢܢ، ܠGreece، ܗܠܐ ܟܬܒܝܬ̈ܝ ܝܗܘܐ ܒܠܫܢܐ ܥܪܒܝܐ. ܐܝܬܠܝ ܗܠ ܗܕܝܐ ܚܕ ܕܐܟܝ ܕܐܡܪܝ diary، ܕܝܘܢ ܚܘܡܝܐ ܗܠ ܗܕܝܐ. ܐܝܢܐ ܐܝܓܗ ܕܡܛܐ ܠܝ ܠܐܘܣܬܪܠܝܐ ܠܐ ܒܝܕܥܝܐ، ܫܘܚܠܦ ܠܝ ܚܕܐ ܓܗܐ ܐܚܪܬܐ ܠܫܢܐ ܐܬܘܪܝܐ، ܕܘܙܘܬܐ ܪܒܐ ܟܬܒ ܠܝ ܠܫܢܐ ܐܬܘܪܝܐ، ܘحتى ܚܕ CD ܒܚܫܒܢ ܕܘܢ ܫܕܪܗ ܩܐ ܕܝܟܝ ܒܠܟܐ ܕܡܛܐ، ܩܕܡ ܬܪܝ ܫܢ̈ܐ ܦܘܠܛ ܠܝ، ܝܠܗ ܟܠܗ ܡܘܫܚܬ̈ܐ ܕܐܘܡܬܐ. ܣܗܡܐ ܙܘܕܐ ܝܢܐ ܐܣܝܪ̈ܐ ܒܕܐܢܐ ܦܪܡܢ̈ܐ، ܦܪܝܫܐܝܬ 1933، ܣܡܝܠܐ، ܝܠܗ ܟܠܗ ܝܠܗ ܒܘܬ ܕܐܘܢ. ܝܠܗ ܚܕ ܡܢܕܝ ܩܐ ܛܘܦܣܐ، ܐܘܦ ܐܢ ܡܘܫܚܬ̈ܝ، ܓܫܩܬ، ܫܡܥܬ ܠܗ ܕܗܘ CD ܐܢ ܡܘܫܚܬ̈ܐ، ܘܓܫܩܬ ܠܘܚ̈ܐ ܕܝܗ ܕܝܢ ܓܪܝܫܘ، painting، ܡܨܝܬ ܚܙܝܬ ܝܥܢܝ ܚܕ ܘܪܬܐ ܒܥܘܕܠܐ، ܗܪ ܗܘ ܡܢܕܝ ܕܝܠܗ ܓܘ ܡܫܘܚܬܐ، ܡܨܝܬ ܚܙܝܬ ܠܗ ܓܘ painting ܕܝܗ، ܓܘ ܕܐܢܝ ܠܘܚ̈ܐ ܕܝܢ ܒܨܝܪܗ. ܘܗܠ ܐܕܝܐ ܟܬܒܢ، ܐܢܐ ܥܕܢܐ ܐܬܐ ܕܘܢ، ܠܐ ܝܘܢ ܒܝܕܥܝܐ ܕܘܠܗ ܡܘܕܝ ܝܠܗ ܡܚܝܬܐ ܓܘ ܪܫܝ، ܗܪ ܕܘܢ ܡܨܠܘܝܐ ܓܘ Facebook ܡܫܘܚܝܬ̈ܐ. ܚܕܟܡܐ ܪܒܐ ܡܢܗ ܒܟܬܒܢ ܚܕܬܐ، ܩܕ ܨܘܝܐ ܡܚܙܐ ܠܝ، ܚܕ ܟܬܝܒܐ 1995، ܘܗܝ ܡܫܘܚܬܐ ܬܠܝܩܬܐ ܗܘܐ، ܠܐ ܝܘܢ ܒܝܕܥܝܐ ܕܚܙܝܐ ܠܝ، ܝܥܢܝ ܛܥܘܢܐ ܓܘ ܘܪܩܝ ܚܙܝܐ ܠܝ، ܣܒܒ ܘܪܩܝ ܗܕܟܐ ܝܢܐ ܘܐܢܐ ܓܪܓ ܛܥܢ ܓܘܗ. ܘܐܘܦ ܕܪܡܐ ܕܙܘܬܐ، ܐܝܬ ܠܝ ܣܘܕܐ ܕܪܡܐ ܪܒܐ ܪܒܐ. ܠܐ ܝܘܢ ܒܚܩܪܐ ܒܓܢܝ، ܐܝܢܐ ܐܝܬ ܠܝ ܗܝ ܡܨܝܬܐ ܕܟܬܒܬܐ ܘܡܦܩܬܐ. ܗܝ ܕܪܡܐ ܩܕܡܝܬܐ، ܐܝܟ ܕܬܟܪܢ ܓܘ ܡܘܨܠ، ܟܬܝܒܘܢ 1975 ܝܢ 76، ܘܗܪ ܒܓܢܝ ܡܘܦܩܐ ܗܘܐ ܠܝ، ܚܕ ܡܢܕܝ ܝܗܘܐ ܕܝܪܬܐ ܕܚܘܫܒܐ، ܩܘܬ ܫܡܐ ܕܝܗ، ܝܗܘܐ ܣܪܛܐ ܚܕ ܒܡܝܬܐ ܝܠܗ ܒܣܩܐ ܝܠܗ ܓܘ ܫܡܝܐ، ܘܒܚܪܬܐ ܠܐ ܝܠܗ ܒܝܕܥܝܐ ܐܝܟܐ ܐܙܠ ܓܘ ܦܪܕܝܣܐ ܝܢ ܐܙܠ ܓܘ ܓܗܢܐ، ܐܚܪܢܐ ܒܒܘܢ ܐܠܗܐ ܗܘ ܒܚܟܡ ܐܠܗ ܕܝܗ، ܕܘܠܗ ܬܠܝܩܐ. ܘܐܬܝܢ ܠܐܘܣܬܪܠܝܐ، ܫܢܬܐ ܕ79، ܗܝ ܕܪܡܐ ܩܕܡܝܬܐ ܥܒܝܕܘܢ ܝܗܘܐ ܫܢܬܐ 1980، ܓܘ ܐܘܣܬܪܠܝܐ ܡܢ 1980 ܙܘܬܐ ܗܠ ܕܐܝܐ ܫܢܬܐ ܩܘܪܒܐ 13 ܕܪܡܐ، 13 ܕܪܡܐ ܕܝܢ ܟܬܝܒܘ ܘܡܘܦܩܘ. ܐܝܐ ܚܪܬܐ ܝܗܘܐ ܐܢܐ ܬܪܝ ܕܪܡܐ ܟܪܝܐ، ܐܢܐ ܠܐ ܡܨܢ ܐܡܪܢ ܕܪܡܐ، ܐܢܐ ܡܨܢ ܐܡܪܢ ܚܕ show ܟܪܝܐ. ܐܝܐ ܕܝܠܗ ܟܠܢ ܝܘܚ ܚܒܘܪ، ܘܐܢܐ ܝܘܢ ܕܒܚ ܢܦܫܐ ܕܐܢܐ ܕܐܡܪܝ ܩܐ ܕܝܚ ܐܡܢܐ. ܘܗܕܝܐ ܒܟܬܒܢ ܚܕ ܕܪܡܐ ܐܚܪܬܐ ܐܘܦ ܐܢ ܛܠܝܒܝ ܩܐ ܕܝܘܟܘܢ ܫܕܪܢܗ، ܐܝܢܐ ܕܘܢ ܟܠܝܐ ܓܘ ܕܗܝ ܦܪܩܬܐ ܒܣܦܪܢ ܡܘܕܝ ܦܨܠܐ ܩܕ ܬܡܡܢܗ، ܐܝܢܐ ܩܘܪܒܐ ܬܠܬܐ ܪܘܒܥܐ ܟܬܝܒܘܢ. ܐܘܦ ܐܝܐ ܝܠܗ ܐܡܪܝ ܠܗ ܒܥܪܒܝ ܕܐܡܪܝ ܠܗ رمزية، ܝܥܢܝ ܐܘܦ ܕܪܡܐ ܕܝܝ ܝܢܐ ܗܪ ܗܘ ܡܢܕܝ ܠܐ ܝܠܗ ܚܕ ܡܢܕܝ، ܚܕ ܡܢܕܝ ܕܐܟܝ ܕܐܡܪܬ، ܚܕ ܥܠܬܐ ܗܘܝܬܐ ܝܠܗ، ܕܐܬܚ ܥܒܕܚ ܠܗ، ܡܬܚ ܠܗ ܒܐܘܪܚܐ ܕܡܣܚܪܐ، ܝܢ ܒܐܘܪܚܐ ܕܓܚܟܐ ܡܢܕܝ. ܠܐ، ܗܡܫܐ ܐܘܦ ܐܢܐ ܒܨܝܪܢ ܒܗܘܝܐ ܚܕ ܡܢܕܝ رمزي، ܝܥܢܝ ܪܘܫܡܐ ܓܘܗ ܕܝܗ. ܐܝܢܐ ܐܘܐ subject ܠܐ ܚܙܝܬ ܠܗ ܓܘ ܚܝܘܬܐ ܥܝܕܝܬܐ. ܩܐ ܛܘܦܣܐ ܐܝܐ ܚܪܬܐ ܝܠܗ ܚܕ ܡܢܕܝ ܡܨܢ ܕܐܡܪܢ، ܚܕ ܦܪܨܘܦܐ ܝܠܗ ܫܒܝܩܐ ܒܟܬܗ ܘܒܢܘܢ̈ܐ ܘܣܩܝܕܐ ܘܒܛܠܒܐ ܝܠܗ ܡܢ ܡܠܐܟܐ ܓܒܪܝܐܝܠ ܡܪܐ ܬܫܩܠ ܠܗ ܚܝܘܬܝ، ܚܕ ܒܟܬܐ ܒܥܒܪܐ ܝܠܗ، ܦܠܛܐ ܠܗ ܒܟܬܐ ܕܡܠܐܟܐ ܓܒܪܝܐܝܠ. ܒܐܡܪܐ، ܛܠܒ ܠܘܟ ܡܢ ܒܪܫܝܘܟ ܓܒܪܝܐܝܠ ܫܕܪܘܟ، ܐܢܐ ܒܝܕܥܢ ܡܢ ܠܐܟܐ ܘcomputer ܒܐܝܕܐ ܕܝܗ ܝܠܗ، ܒܐܡܪܐ ܩܡ ܫܕܪܝ ܚܕ email ܒܐܡܪܐ ܡܛܐ ܠܒܪܫܝ ܥܙܝܙܐ ܕܘܠܗ ܣܩܝܕܐ ܫܩܘܠ ܠܗ ܪܘܗܝܐ. For example، ܝܥܢܝ ܚܕ ܡܢܕܝ ܠܐ ܚܙܝܬ ܠܗ ܗܕܟܐ ܓܘ ܚܝܘܬܐ ܥܝܕܝܬܐ. ܐܘ، ܝܥܢܝ ܐܢܐ ܕܪܡܐ ܕܝܝ ܐܘܦ ܐܢ ܐܣܝܪܐ ܝܠܗ ܣܗܡܐ ܙܘܕܐ ܟܠܗ. ܐܢܐ ܐܡܪܚ ܠܗ، ܒܥܪܒܝ ܐܡܪܝ ܠܗ تشكيلي، ܓܘ ܠܘܚ ܓܘ ܪܣܡܬܐ، ܒܐܘܣܬܪܠܝܐ، ܒܠܫܢܐ ܐܢܓܠܣܢܝܐ abstract ܝܠܗ. ܝܥܢܝ تشكيلي، ܝܥܢܝ ܠܐ ܝܠܗ ܚܕ ܡܢܕܝ عادي ܚܙܝܬ ܠܗ، ܝܠܗ ܓܪܓ ܝܠܗ ܐܣܝܪܐ ܒܚܕ ܬܚܡܢܬܐ. ܒܢܦ ܐܢܐ، ܐܚܪܢܐ ܚܙܝܡܘܢ ܡܪܐ ܐܝܐ ܕܪܡܐ ܩܘܪܒܐ ܬܠܬܐ ܪܘܒܥܐ ܕܘܢ ܟܬܝܒܐ، ܐܝܐ ܚܕ ܫܒܬܐ ܕܘܢ ܟܠܝܐ ܠܐ ܝܘܢ ܒܝܕܥܝܐ، ܣܒܒ ܕܘܢ ܡܛܝܐ ܚܕ ܕܘܟܬܐ، ܠܐ ܝܘܢ ܒܝܕܥܝܐ ܕܐܟܝ ܦܠܛ ܠܗ ܐܠܝ ܚܕ ܓܘܕܐ، ܚܕ ܪܡܐ، ܠܐ ܝܘܢ ܒܝܕܥܝܐ ܡܘܕܝ ܐܘܪܚܐ ܒܫܘܪܢ ܩܕ ܡܨܢ ܟܡܠܢ. ܝܐ، ܗܐ. ܒܚܝܠܐ ܕܐܠܗܐ، ܐܢܝ ܟܡܐ ܝܘܡܢ̈ܐ ܬܚܡܢܬܘܟܘܢ ܒܬ ܐܬܝܐ، ܩܕ ܡܨܝܬܘܢ ܦܪܩܝܬܘܢ ܠܗ ܐܗܐ ܕܪܡܐ ܕܒܟܬܒܐ ܝܬܘܢ. ܘܐܝܩܪܐ ܒܬ ܗܘܐ ܩܬܢ، ܕܐܟܝ ܕܐܡܪܘܟܘܢ ܩܬܢ ܒܬ ܫܕܪܝܬܘܢ، ܐܝܩܪܐ ܒܬ ܗܘܐ، ܚܝܢ̈ܐ ܕܐܗܐ ܡܕܝܢܬܐ ܕܝܢ، ܐܬܘܪ̈ܝܐ ܕܡܕܝܢܬܐ ܕܟܪܣܢܕܪ، ܩܕ ܗܘܝ ܠܢ ܚܕ ܕܪܡܐ، ܚܕ comedy، ܟܘܡܐ ܕܗܘܝ ܠܢ، ܩܕ ܡܨܚ ܐܘܦ ܐܚܢܢ ܠܐܟܐ ܛܒܚ ܚܕ ܬܝܐܬܪ، ܚܕ ܡܢܕܝ ܥܒܕܚ، ܣܒܒ ܟܠ ܐܝܬܠܗܘܢ ܚܘܒܐ، ܪܒܐ ܡܢ ܒܢܝ̈ ܕܐܗܐ ܡܕܝܢܬܐ ܕܝܢ ܐܝܬܠܗܘܢ ܚܘܒܐ ܩܕ ܥܒܕܝ ܚܕ ܡܢܕܝ. ܐܝܢܐ ܐܚܟܝ ܠܝܬ ܗܘܐ ܠܢ ܓܘ ܐܝܕܢ ܠܐ ܟܬܒܐ، ܠܐ ܕܪܡܐ، ܠܐ ܗܝܟ ܡܢܕܝ. ܗܝܟ ܟܬܒܐ ܠܝܬ ܠܢ ܩܕ ܡܨܝ ܒܕܐܗܐ ܐܘܪܚܐ ܩܬܢ ܗܝܪܝ. ܐܢ ܐܚܬܘܢ ܗܘܝܬܘܢ ܗܝܪܢ̈ܐ ܕܝܢ، ܐܝܩܪܐ ܒܬ ܗܘܐ ܩܬܢ، ܪܒܐ ܒܬ ܚܕܚ. ܘܕܐܟܝ ܕܐܡܪܘܟܘܢ، ܐܢܝ ܡܘܫܚ̈ܬܐ CD ܩܕ ܫܘܕܪܝܬܘܢ، ܩܘܪܒܐ ܥܕܢܐ ܒܨܘܪܐ ܝܘܢ ܒܬ ܩܒܠܚ ܠܗܘܢ ܘܡܨܠܝܢ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܩܕ ܒܢܝ̈ ܐܘܡܬܐ ܕܝܢ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܩܕ ܝܢܐ ܒܘܪܒܙܐ، ܫܡܥܝ ܠܗܘܢ ܐܢܝ ܡܘܫܚ̈ܬܐ ܕܝܘܟܘܢ. ܘܒܘܬ ܕܐܢܝ ܡܘܫܚ̈ܬܐ ܚܕ ܩܕ ܐܕܝܐ ܡܫܟܘܚܝܬܘܢ ܐܡܪܘܟܘܢ ܘܡܨܠܝܬܘܢ ܓܘ Facebook، ܛܠܒܢ ܡܢܘܟܘܢ ܐܢ ܠܐ ܗܘܝܐ ܙܚܡܬ، ܩܪܝܬܘܢ ܠܗܘܢ ܒܩܠܐ، ܪܒܐ ܨܦܝܝ ܒܬ ܗܘܝܐ، ܘܡܨܚ ܡܨܠܚ ܠܗܘܢ ܐܘܦ ܐܢܝ، ܣܒܒ ܐܢ ܐܚܬܘܢ ܩܪܝܬܘܢ ܠܗܘܢ ܒܩܠܐ، ܒܕܗܘ ܢܝܫܐ ܕܩܕ ܟܬܝܒܐ ܝܬܘܢ، ܒܕܗܝ ܬܚܡܢܬܐ ܕܩܕ ܟܬܝܒܐ ܝܬܘܢ، ܕܘܙ ܒܬ ܩܪܝܬܘܢ ܠܗܘܢ. ܘܩܕ ܡܡܛܝܬܘܢ ܠܗ ܬܚܡܢܬܘܟܘܢ ܠܫܡܥܢ̈ܐ. ܐܢ ܠܐ ܗܘܝܐ ܙܚܡܬ، ܛܠܒܢ ܡܢܘܟܘܢ. ܡܘܝܐ ܠܝ ܐܝܐ ܕܦܬܪ ܕܝܢ ܡܢܝ ܠܐܢܐ ܩܘܪܒܐ ܕܡܘܬܐ ܐܡܪܢ ܒܠܟܐ ܕ30 ܫܢ̈ܐ. ܐܚܪܢܐ ܟܠ ܡܢܕܝ ܕܡܚܐ ܓܘ ܪܫܝ ܟܬܒܢ، ܘܐܢܐ ܠܐ ܝܕܥܢ ܐܝܬܠܝ ܬܪܝ ܬܗܪ̈ܐ ܕܡܘܫܚ̈ܬܐ، ܩܐ ܛܘܦܣܐ ܐܝܬܠܝ ܕܐܘܡܬܐ، ܐܘ CD ܝܠܗ ܟܠܗ ܕܐܘܡܬܐ ܝܠܗ actually. ܘܐܢ ܐܚܪܢܐ ܝܢܐ ܕܚܘܒܐ. ܘܐܢܐ ܠܐ ܒܝܕܥܝܐ ܡܢܝ ܡܢܝܗܝ. ܐܢܐ ܐܡܪ ܗܘܐ ܠܩܐ ܕܝܝ ܐܡܪܐ ܒܥܝܚ ܫܡܥܚ ܡܘܫܚ̈ܬܐ ܕܚܘܒܐ ܡܢܘܟ. Okay، ܡܕܟܢܚ. ܘܡܨܠܝܐ ܗܘܐ ܠܝ ܚܕ ܐܢܐ ܘܫܠܝܘܬܐ ܕܠܝܠܐ ܓܘ Facebook actually. ܩܪܝܐ ܗܘܐ ܠܝ ܪܒܐ ܣܘܕܢܐ. ܐܝ ܝܠܗ. ܐܝܬܠܝ ܩܐ ܛܘܦܣܐ ܕܒܩܪܢܚ، ܐܢܐ ܒܚܫܒܢ ܩܪܢܚ ܐܝܐ ܣܘܕܢܬܐ ܝܠܗ. ܐܢܐ ܡܫܘܚܝܬ̈ܐ، ܐܢܐ ܡܘܫܚ̈ܬܐ actually ܝܢܐ ܣܗܡܐ ܙܘܕܐ ܕܙܡܪܐ. ܕܐܟܝ ܝܠܗ ܬܪܝ ܐܘܪ̈ܚܬܐ ܟܬܒܢ، ܐܢ ܡܘܫܚ̈ܬܐ ܕܐܘܡܬܐ ܣܗܡܐ ܙܘܕܐ ܝܢܐ ܐܡܪܝ ܠܗ، ܝܥܢܝ ܫܥܪܐ ܚܐܪܐ. ܝܥܢܝ ܠܐ ܝܠܗ، ܕܐܟܝ ܕܐܡܪܬ، ܐܝܬܠܗ ܬܩܘܠܐ، ܐܝܬܠܗ ܬܩܘܠܐ ܒܚܫܒܢ ܐܡܪܝ ܠܗ، ܝܥܢܝ ܝܘܩܪܐ، ܝܠܗ ܚܡܫܐ ܙܘܥ̈ܐ ܒܚܡܫܐ ܙܘܥ̈ܐ ܒܚܡܫܐ ܙܘܥ̈ܐ. ܐܘܐ ܝܠܗ ܩܐ ܙܡܪܐ ܒܘܫ ܙܘܕܐ. ܐܝܢܐ ܐܢ ܕܐܘܡܬܐ ܙܘܙܘܬܐ ܟܬܝܒܘܢ ܝܪܝܟܐ ܝܢܐ، ܝܥܢܝ ܒܠܟܐ ܕܚܕ ܡܫܘܚܬܐ ܝܠܗ ܬܠܬܐ ܦܬܘܬ̈ܐ ܕܐܝܦܘ. ܐܢܝ ܝܠܗ، ܕܐܟܝ ܕܐܡܪܬ، ܐܢܝ ܝܠܗ ܚܐܪܐ. ܚܕ ܫܥܪܐ ܚܐܪܐ. ܐܕܝܐ ܒܩܪܢܚ ܩܐ ܛܘܦܣܐ ܐܝܐ ܝܠܗ ܣܗܡܐ ܙܘܕܐ ܝܠܗ ܕܚܘܒܐ، ܝܠܗ ܠܚܡܬܐ ܩܐ ܙܡܪܐ ܒܘܫ ܙܘܕܐ. ܐܡܪܐ ܝܠܗ، ܠܐ ܙܘܕܐ، ܐܡܪܐ ܝܘܢ ܐܢܐ. ܐܡܪܢ ܠܐ ܓܫܩ ܒܝܝ ܥܝܢ̈ܐ ܕܡܥܢ̈ܐ. ܫܒܘܩ ܠܝ ܡܘܢܫܝܐ ܕܟܪܐ ܚܫܢ̈ܐ. ܠܐ ܡܕܟܪ ܩܬܝ ܥܒܝܪ̈ܐ ܝܘܡܢ̈ܐ. ܫܒܘܩ ܠܝ ܕܘܡ ܦܪܝܩܐ ܡܚܝܐ ܚܫܟܢ̈ܐ. ܐܝܬ ܗܘܐ ܩܐ ܕܝܝ ܚܘܒܝ ܘܡܚܢܝܬܝ. ܟܘܡܘܬܐ ܕܥܝܢܟܝ ܫܪܝܐ ܕܚܝܘܬܝ. ܬܪܝܬܐ ܕܣܦܘ̈ܬܟܝ ܚܡܪܐ ܕܡܢܫܘܩܬܝ. ܐܝܢܐ ܠܐ ܫܒܩ ܠܟܝ ܕܚܕܡ ܚܕܘܬܝ. ܚܫ ܠܟܝ ܟܡܐ ܫܢ̈ܐ ܐܕܝܘܡ ܒܕܝܪܐ. ܠܐ ܝܘܢ ܣܢܝܩܐ ܠܚܘܒܟܝ، ܐܠܟܝ ܠܐ ܝܘܢ ܣܦܝܪܐ. ܡܘܫܟܚܐ ܝܘܢ ܚܘܒܐ ܚܕܬܐ ܘܫܪܝܪܐ، ܚܘܡܝ ܡܢܗ ܒܠܒܝ ܝܟܢܐ ܕܟܝܪܐ. ܠܐ ܛܠܒܬ ܡܢܝ ܢܫܩܢ ܣܦܘ̈ܬܟܝ، ܘܒܗܘܓܐ ܕܡܚܢܝܬܐ ܡܫܚܢܢ ܦܬܟܝ. ܐܝ ܨܘܪܬ ܕܚܘܒܢ ܫܪܐ ܠܟܝ ܒܐܝܕܬܟܝ، ܘܐܕܝܘܡ ܒܛܠܒܐ ܕܚܒܩܢ ܥܝܢܬܟܝ. ܐܝܐ ܦܝܐ ܡܨܠܝܘܢ actually ܓܘ ܚܝܬ ܡܝܩܪܐ ܫܡܘܐܝܠ، ܪܒܐ ܣܘܕܢ̈ܐ ܚܒܪ̈ܢܐ ܡܘܦܠܚܘܬܘܢ ܓܘ ܕܐܗܐ ܡܫܘܚܬܐ. ܩܪܢ ܚܕܐ ܐܚܪܬܐ، ܐܝܐ ܒܙܘܕܐ ܡܚܒܢܐ ܦܝܐ، ܐܝܐ ܠܐ ܡܨܠܝܘ ܓܘ Facebook actually ܗܠܐ ܕܝܐ. ܠܐ ܫܒܩܢ ܣܦܬܐ ܕܚܒܩܐ ܣܦܘ̈ܬܝ، ܘܠܐ ܗܝܟ ܓܫܩܬܐ ܢܦܠܐ ܠܥܝܢܬܝ. ܐܠܗܐ ܒܪܝܘܟ ܩܕ ܗܘܬ ܩܬܝ، ܫܩܘܠ ܠܝ ܓܘ ܚܦܩܘܟ ܚܝܝ ܘܕܐܬܝ. ܐܢܬ ܕܦܢܝ ܚܙܝܘܟ ܩܕ ܪܚܩܬ ܡܢܝ. ܒܥܝܢ ܓܘ ܨܕܪܝ ܚܒܩܢܘܟ ܓܢܝ، ܘܐܢܬ ܪܚܩܐ ܛܠܒܢ ܩܕ ܩܪܒܬ ܡܢܝ، ܘܡܫܬܬ ܠܝ ܚܡܪܐ ܕܚܘܒܐ ܝܟܢܝ. ܒܠܝܠܐ ܨܠܘܝܐ ܡܪܝܐ ܒܛܠܒܐ، ܛܦܘܝܐ ܦܘܢܕ̈ܐ ܓܘ ܗܝܟܠܐ ܕܚܘܒܐ. ܕܗܘܐ ܠܘܟ ܪܥܫܬܝ ܘܡܚܒܬ ܠܝ ܪܒܐ، ܕܚܝܚ ܒܚܕܘܬܐ ܬܪܘܢ ܒܚܕ ܠܒܐ. ܝܘܬ ܩܐ ܕܝܝ ܣܗܪܐ ܠܘܓܢܐ، ܓܘ ܚܠܡܬ ܠܝܠܝ ܚܦܝܩܝ ܟܠ ܥܕܢܐ. ܫܩܘܠ ܠܝ ܡܘܚܒܝ ܠܨܕܪܘܟ، ܫܒܘܩ ܠܝ ܡܘܚܒܝ ܠܨܕܪܘܟ ܛܠܢܐ، ܒܠܟܐ ܕܒܫܠܝܘܬܘܟ ܫܠܝܐ ܐܝ ܓܢܐ. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ. ܒܣܝܡܐ. ܡܝܩܪܐ ܫܡܘܐܝܠ، ܕܐܟܝ ܕܐܡܝܪܝ، ܗܪ ܡܛܝ ܥܠ ܐܝܕܢ ܐܢܝ ܡܘܫܚܬ̈ܐ ܕܩܕ ܫܘܕܪܝܬܘܢ ܗܘܐ، ܐܢܐ ܚܕ ܫܘܕܪܢܐ ܩܐ ܕܝܘܟ ܓܘ Facebook actually. ܗܐ، ܗܐ. ܘܐܢ ܕܐܚܪ̈ܢܐ ܩܕ CD ܫܘܕܪܝܬܘܢ ܗܘܐ، ܐܢܝ ܕܐܢܐ ܒܬ ܡܨܠܝܢ ܠܗܘܢ ܢܝܚܐ ܢܝܚܐ ܟܠܗ ܓܘ ܗܓܝܢܐ ܐܬܘܪܝܐ ܩܕ ܒܢܝ̈ ܐܘܡܬܐ ܕܝܢ ܫܡܥܝ ܠܗܘܢ ܐܢܝ ܡܘܫܚܬ̈ܐ ܕܝܘܟܘܢ. ܡܝܩܪܐ ܫܡܘܐܝܠ، ܠܐ ܝܘܢ ܒܥܝܐ ܪܒܐ ܡܪܝܚܢܐ ܐܠܘܟܘܢ، ܟܣܠܘܟܘܢ ܐܕܝܐ ܒܠܝܠܐ، ܪܒܐ ܠܐ ܫܩܠܢ ܡܢ ܥܕܢܘܟܘܢ، ܘܐܢܝ ܕܐܟܝ ܕܐܡܝܪܝ ܟܡܐ ܣܥܬ̈ܐ ܐܚܢܢ ܗܡܙܘܡܐ ܝܘܚ، ܓܪܘܒܐ ܝܘܚ ܐܗܐ ܚܘܪܙܐ ܗܕܪܚ ܠܗ. ܓܘ ܚܘܬܡܐ ܕܐܗܐ ܚܘܪܙܐ ܕܝܢ، ܡܘܕܝ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܒܢܝ̈ ܐܘܡܬܐ ܕܝܢ؟ ܦܩܕܘܢ. ܐܢܐ ܒܙܘܕܐ ܚܕ ܡܢܕܝ ܓܪܓ ܡܕܟܪܢ ܠܗ، ܐܝܩܪܐ ܝܠܗ ܩܐ ܕܝܝ، ܫܡܢ̈ܐ ܕܐܢܐ ܕܐܘܐ ܫܘܬܐܣܐ ܕܐܡܢܐ Artistic Association، ܩܕ ܐܢ ܠܐ ܗܘܝ ܗܘܐ ܐܢܝ، ܠܐ ܝܠܗ ܡܥܢܝܐ ܐܢܐ ܫܘܬܐܣܢ ܐܗܐ ܫܘܬܐܣܐ، ܐܝܢܐ ܐܢ ܠܐ ܗܘܝ ܗܘܐ ܐܢܝ، ܐܢܐ ܠܐ ܡܨܢ ܗܘܐ ܥܒܕܢ ܗܘܐ ܗܝܟ ܡܢܕܝ، ܘܠܐ ܡܨܚ ܗܘܐ ܥܒܕܚ ܗܘܐ ܗܝܟ ܡܢܕܝ. ܒܙܘܕܐ ܐܕܝܘܡ ܝܘܡܐ ܝܢܐ ܚܡܫܐ members ܝܘܚ، ܝܘܚ ܐܢܐ، ܕܐܟܝ ܕܐܡܝܪ ܗܘܐ ܠܝ ܩܕܡ ܥܕܢܐ ܕܦܩܬܐ ܩܕܡܝܬܐ ܘܠܐ ܠܚܡ ܗܘܐ ܠܗ، ܕܐܟܝ ܕܐܡܪܝ ladies first، ܫܡܐ ܕܢܩܒܐ ܓܪܓ ܡܕܟܪܚ ܠܗ ܩܕܡܝܐ. ܐܝܬܠܢ ܐܚܟܝ ܚܕ ܢܩܒܐ ܡܢܢ ܩܕ ܐܝܢ ܝܠܗ ܡܕܠܝܢ ܒܝܬ ܝܘܢܣ. ܐܝܢ اختصاص ܕܝܗ ܝܠܗ she's a photographer. ܘܐܝܬܠܢ ܐܫܥܝܐ ܩܝܐ، ܩܕ ܐܘܢ ܝܠܗ ܓܪܫܢܐ ܕportrait، ܘܝܠܗ ܨܝܪܐ ܒܠܫܢܐ ܐܬܘܪܝܐ، ܥܪܒܝܐ، ܐܢܓܠܣܢܝܐ، ܪܒܐ ܚܝܠܢܐ، ܘܒܘܫ ܨܦܝܝ ܓܘ ܐܘܣܬܪܠܝܐ ܡܨܚ ܓܘ ܣܝܕܢܝ ܗܪ ܒܘܫ صراحة ܐܡܪܢ ܝܠܗ ܐܘܢ، ܐܘܦ ܚܕ ܐܚܪܢܐ ܠܝܬ ܡܢܗ. ܘܐܝܬܠܢ ܐܚܘܢܢ ܝܘܣܦ ܗܪܘܢ، ܩܕ ܐܘܢ ܐܘܦ ܐܘܢ ܝܠܗ ܨܝܪܐ ܕܫܟܠ̈ܐ، ܐܝܢܐ ܠܐ ܝܠܗ abstract، ܣܗܡܐ ܙܘܕܐ ܝܠܗ landscape realistic، ܐܝܢܐ ܪܒܐ ܚܝܠܢܐ ܝܠܗ ܘܚܝܐ ܓܢܗ ܘܝܠܗ DJ in the same time ܩܐ sound system، ܐܝܓܗ ܕܦܠܚܚ. ܘܕܐܪܒܥܐ ܐܘܦ ܐܘܢ ܕܠܐ ܕܝܗ ܠܐ ܡܨܚ ܥܒܕܚ ܗܝܟ ܡܢܕܝ، ܩܕ ܐܘܢ ܝܠܗ ܐܫܪ ܐܘܪܗܐ، ܝܠܗ graphic designer، ܩܐ ܛܘܦܣܐ ܐܢܐ ܟܠܗ design ܐܘܢ ܥܒܕ ܠܗܘܢ. He is really، ܝܠܗ ܚܕ graphic designer ܚܝܠܢܐ، ܕܠܐ ܕܐܘܢ ܐܢܐ ܦܘܣܬܪ̈ܬܐ ܠܐ ܡܨܚ ܥܒܕܚ ܠܗܘܢ. ܘܐܝܬܠܢ ܐܚܘܢܢ ܒܐܘܡܬܐ ܦܘܪܬ ܝܘܣܦ، ܩܕ ܗܘܝܐ ܝܠܗ ܗܝܪܢܐ ܡܢܢ ܓܘ ܕܐܢܐ ܙܘܝܚ̈ܐ ܒܙܘܕܐ ܘܝܠܗ ܡܚܘܪܐ، ܐܘܦ ܐܘܢ ܗܘܐ ܒܣܝܡܐ ܪܒܐ ܦܘܪܬ ܝܘܣܦ ܘܚܢ ܝܘܣܝܦܘܣ ܣܪܓܝܣ ܗܘܝܐ ܝܠܗ ܗܝܪܢܐ، ܣܒܒ ܐܝܬܠܢ ܐܘܦ ܗܝܪܢܐ ܘܕܪ ܡܢ ܕܐܘܐ ܫܘܬܐܣܐ ܐܬܝ ܓܘ ܗܕܟܐ ܡܢܕܝܢ̈ܐ. ܘܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ ܩܐ ܒܢܝ̈ ܐܘܡܬܢ ܒܙܘܕܐ، ܗܝܒܝ ܠܐ ܫܡܛܚ ܠܗ. ܓܪܓ ܗܘܐ ܠܢ ܣܒܪܐ، ܐܦܢ ܝܘܚ ܐܕܝܘܡ ܝܘܡܐ ܢܦܝܠܐ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܐܕܝܘܡ ܒܚܝܐ ܓܘ ܐܘܣܬܪܠܝܐ، ܦܪܩ ܠܗ، ܦܪܝܩܐ ܡܢ ܐܘܡܬܐ، ܓܢܐ ܒܚܝܐ ܝܠܗ ܓܘ ܪܫܝܐ، ܦܪܩܬܐ ܝܠܗ ܡܢ ܐܘܡܬܐ، ܝܘܚܢܐ ܒܚܝܐ ܝܠܗ ܓܘ ܣܘܝܕ ܘܗܘ ܐܚܪܢܐ ܒܚܝܐ ܝܠܗ ܓܘ ܐܡܪܝܟܐ، ܠܐ. ܐܕܝܐ ܒܕܐܝܐ ܐܘܪܚܐ ܚܙܐ ܐܢܬ ܝܘܬ ܓܘ ܪܫܝܐ ܘܐܢܐ ܝܘܢ ܓܘ ܐܘܣܬܪܠܝܐ، ܕܘܟ ܒܬܦܩܐ ܒܝܘܬ ܠܗ. ܐܡܪܬ ܐܬܝ ܗܪ ܙܐ ܕܘܬܘܬܐ ܡܢܝ ܠܐܟܐ ܠܕܐ dinner table، ܐܬܝ ܕܘܬܘܬܐ ܠܕܐܝܐ ܦܬܐ ܘܐܢܐ ܕܘܢܬܝ ܗܘܐ ܠܕܐܝܐ ܦܬܐ ܘܗܡܙܡܚ ܡܘܕܠܗ، ܐܝܢܐ ܐܢܬ ܓܘ ܪܫܝܐ ܝܘܬ. ܝܥܢܝ ܐܕܝܘܡ ܝܘܡܐ ܐܝܐ media، ܐܝܐ technology ܡܩܪܘܒܐ ܠܢ ܝܠܗ ܠܐܘܕܠܐ. ܐܝܢܐ ܚܕ ܡܢܕܝ ܒܥܝܢ ܐܡܪܢ، ܐܝܐ technology ܫܒܘܩ ܡܦܠܚܚ ܠܗ ܩܐ ܝܘܬܪܢܐ ܕܐܘܡܬܐ. ܐܝܟ ܕܝܠܗ ܐܝܐ social media ܕܝܐ Facebook، ܠܐ ܡܦܠܚܚ ܠܗ ܩܐ ܡܚܝܬܐ، ܩܐ ܫܡܛܬܐ، ܩܐ ܕܪܩܘܒܠܘܬܐ، ܓܪܓ ܡܦܠܚܚ ܠܗ ܟܡܐ ܕܡܨܚ ܩܐ ܝܘܬܪܢܐ ܕܐܘܡܬܢ، ܩܐ ܫܩܠܬܐ ܘܝܗܒܠܬܐ. ܐܘܐ ܡܢܕܝ ܝܠܗ ܪܒܐ ܐܢܢܩܝܐ. ܘܒܚܫܒܢ ܗܝܒܝ ܕܕܝܪܬܐ ܒܬ ܗܘܐ ܠܢ، ܐܢܐ ܗܡܢܢ ܒܝܗ. ܐܝܡܐ، ܕܐܟܝ، ܐܝ ܠܐ ܝܕܥܢ، ܐܝܢܐ ܐܘܐ ܗܝܒܝ ܐܢܐ ܟܣܠܝ ܦܪܨܘܦܐܝܬ ܠܐ ܫܡܝܛܗ، ܘܐܘܦ ܟܣ ܒܪܘܢܝ ܕܝܠܗ ܒܪܝܐ ܠܐܟܐ، ܡܘܬܒܢ ܓܘ ܬܚܡܢܬܗ، ܘܝܪܓܫ ܒܕܗܘ ܡܢܕܝ. ܩܐ ܛܘܦܣܐ ܩܕܡ ܬܠܬ ܫܢ̈ܐ ܥܘܡܪܐ ܕܝܗ ܝܗܘܐ 12 ܫܢ̈ܐ، ܩܕ 10 ܫܢ̈ܐ ܠܘܒܠܢ ܠܐܬܪܐ ܕܥܝܪܩ ܚܫ ܗܘܐ ܠܢ، ܓܘ ܚܕ ܛܠܢ ܚܠܘܠܐ ܕܒܪܘܢܐ ܕܐܚܘܢܝ. ܦܝܫ ܗܘܐ ܠܗ ܬܡܐ ܬܪܝ ܬܠܬ ܫܒ̈ܬܐ، ܡܘܚܒܘܠܗ ܗܘ ܐܬܪܐ ܚܕ ܡܢܕܝ ܕܥܓܒܘܬܐ. ܗܕܝܐ ܗܡܫܐ ܐܡܪ ܩܐ ܕܝܝ ܒܒ، ܐܢ ܒܥܝܬ ܐܙܠܬ، ܐܢܐ ܓܪܓ ܐܬܢ ܡܢܘܟ. ܘܐܘܢ ܒܪܝܬ ܠܐܟܐ. ܘܬ ܐܝܢܐ ܡܢܕܝܢ̈ܐ، ܩܐ ܒܢܘܢ̈ܢ ܓܪܓ ܡܘܪܚ ܠܗ ܐܘܐ ܡܢܕܝ، ܐܘܐ ܐܣܘܪܐ ܓܘ ܬܚܡܢܬܐ، ܠܐ ܥܒܕܚ ܠܗ ܚܝܠܐ ܐܠܝܗܝ، ܠܐ ܥܒܕܢ ܐܢܐ ܚܝܠܐ ܠܒܪܘܢܝ، ܠܐ، ܓܪܓ ܩܪܬ ܠܗ ܐܠܦ ܒܝܬ. ܓܪܓ ܝܠܦܬ ܠܗ ܐܠܦ ܒܝܬ ܒܟܪܒܐ ܡܢܕܝ ܢܘ، ܒܚܕ ܐܘܪܚܐ ܩܕ ܫܒܩܢ ܠܗ، ܐܘܦܢ ܠܐ ܝܕܥ ܠܗ ܐܠܦ ܒܝܬ ܒܪܘܢܝ، ܒܠܟܐ ܕܐܘܦ ܠܫܢܐ ܣܘܪܬ، ܐܝܢܐ ܪܓܫܬܐ ܕܝܗ ܝܠܗ ܪܓܫܬܐ ܐܬܘܪܝܬܐ. المهم ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܪܓܫܬܐ. ܐܢ ܐܝܬ ܠܝ ܐܢܐ ܪܓܫܬܐ، ܐܘܦܢ ܠܐ ܝܕܥܢ ܗܡܙܡܢ ܣܘܪܬ، ܐܝܢܐ ܐܝܬ ܠܝ ܪܓܫܬܐ ܩܕ ܝܘܢ ܐܬܘܪܝܐ. ܐܘܐ ܡܢܕܝܢ̈ܐ ܐܚܟܝ ܐܝܐ ܒܥܝܢ ܐܡܪܢ ܩܐ ܒܢܝ̈ ܐܘܡܬܢ. ܚܝܬ ܡܝܩܪܐ ܫܡܘܐܝܠ، ܚܝܬ. ܡܝܩܪܐ ܫܡܘܐܝܠ، ܒܘܬ ܒܪܘܢܘܟ ܠܐ ܗܘܡܙܡ ܠܢ. ܒܪܘܢܘܟ ܐܝܬ ܠܗ ܐܗܐ ܚܘܒܐ ܕܐܘܡܢܘܬܐ ܩܕ ܐܝܬ ܠܗ ܒܒܘ؟ ܕܙܘܬܐ ܐܝܬ، ܐܝܓܗ ܕܫܘܪܐ ܠܝ ܩܕܡ ܬܠܬ ܫܢ̈ܐ ܡܢ ܕܝܗ، ܐܝܓܗ ܕܫܘܬܐܣܐ ܠܢ ܐܗܐ ܫܘܬܐܣܐ، ܐܬܐ ܠܗ ܪܒܐ ܪܒܐ ܚܝܠܢܐ ܝܗܘܐ ܒpainting. حتى ܠܘܚܐ ܕܝܗ ܕܐܡܪܝ ܐܢܐ ܕܩܪܡ ܠܗܘܢ ܓܘ ܡܪܟܘܢܝ، ܘܬ judges ܐܢ ܚܟܝܡܐ ܝܗܘܐ ܢܘܟܪܝܐ، ܠܐ ܝܕܥܚ ܡܢܝ ܝܗܘܐ. ܐܝܐ ܒܪܘܢܝ ܝܗܘܐ ܗܘ ܕܬܠܬܐ ܕܩܪܝܡܐ ܠܗ. ܝܗܘܐ ܗܘ ܕܩܪܡ ܠܗ ܗܘ ܕܬܠܬܐ. ܒܚܪܬܐ ܫܘܚܠܦ ܠܗ، ܗܕܝܐ ܝܠܗ ܓܘ music. ܚܕ ܡܢܕܝ ܝܥܢܝ ܫܘܚܠܦ ܠܗ، ܐܢܐ ܠܝܬ ܠܝ ܐܣܘܪܐ ܒmusic. ܐܢܐ ܗܝܟ ܐܣܘܪܐ ܠܝܬ ܠܝ ܒmusic. ܐܘܢ ܗܕܝܐ keyboard ܝܠܗ ܓܘ ܐܘܬܓ ܕܝܗ، ܗܘܢ ܬܝܒܐ ܦܪܘܓܐ TV، ܝܢ ܬܝܒܐ ܒܟܬܒܐ، ܝܢ ܬܝܒܐ، ܐܝܐ ܟܠ ܡܢܕܝ ܬܡܐ ܒܝܕܐ. ܣܥܬ 10 ܒܠܝܠܐ ܚܕ ܫܪܐ ܗܡ ܒܫܡܥܐ ܩܠܐ ܕmusic. ܐܬܢ ܟܠܢ ܩܘܪܒܐ ܕܬܪܥܐ ܣܒܒ ܠܐ ܒܥܝܢ ܡܣܩܕܢ ܠܗ، ܠܐ ܒܥܝܢ ܥܒܪܢ ܐܠܗ ܕܝܗ، ܣܒܒ ܗܘ ܕܘܠܗ ܝܕܥܢ، ܕܘܠܗ ܓܘ ܚܕ ܚܠܡܐ ܬܝܒܐ ܡܚܝܐ music. ܗܡ ܟܠܝܐ ܡܫܡܘܥܐ ܒܬܪ ܬܪܥܐ ܬܝܒܐ ܒܡܚܝܐ ܠܝ، ܒܠܟܐ ܕܫܩܠ ܦܠܓܐ ܣܥܬ، ܦܠܓܐ ܣܥܬ، ܚܕ ܣܥܬ ܗܘܝ ܬܝܒܐ ܒܡܚܝܐ. ܘܐܢܐ ܠܝܬ ܠܝ ܗܝܟ ܐܣܘܪܐ ܒmusic. ܐܝܢܐ ܡܚܒܢ music ܠܐ ܫܟ. ܐܘܢ ܕܘܠܗ ܦܠܝܛܐ ܡܚܒܢܐ ܕmusic، ܝܥܢܝ، ܘܐܘܦ ܐܝܐ ܓܘܗ ܝܠܗ، ܟܠܦܬܝ ܝܠܗ she's a photographer، ܝܥܢܝ ܝܠܗ photographer ܪܒܐ ܚܝܠܢܬܐ. ܐܚܪܢܐ ܕܐܟܝ ܡܨܬ ܐܡܪܬ ܟܠ ܡܢܕܝ ܓܘ ܕܐܢܐ family ܕܝܢ ܐܝܬܠܗ. ܡܢ ܨܝܪܐ، ܡܢ ܟܬܒܐ، ܡܢ photographer، ܡܢ musician. ܒܪܘܢܘܟ ܝܠܗ ܚܒܪܐ ܕܝܝ ܡܝܩܪܐ ܫܡܘܐܝܠ، ܐܘܦ ܐܢܐ ܝܘܢ ܡܚܒܢܬܐ ܕmusic ܘܩܪܝܬܐ ܝܘܢ. ܘܗܝܟ ܚܕ ܐܣܘܪܐ ܠܝܬ ܠܝ ܡܢ ܨܝܪܘܬܐ ܘܠܐ ܦܪܡܝܢ ܘܠܐ ܡܨܢ، ܐܝܢܐ ܒܪܬܝ ܝܠܗ ܡܢ، ܦܪܝܫܬܐ ܝܠܗ ܐܘܪܚܐ ܕܨܝܪܘܬܐ. ܘܐܚܢܢ ܠܐ ܡܨܚ ܥܒܕܚ ܚܝܠܐ ܥܠ ܝܠܕ̈ܢ ܒܢܬܢ، ܐܢܝ ܐܘܪܚܐ ܕܓܢܝܗܝ ܦܪܫܐ ܝܢܐ. ܐܝܐ ܡܐܡܪܐ ܗܘܐ ܚܕ ܡܢܕܝ، ܩܐ ܓܘ ܗܡܙܡ ܗܘܐ ܠܝ ܡܢ ܚܕ ܚܒܪܝ ܝܠܗ ܙܡܪܐ ܝܠܗ musician، ܬܝܒ ܗܡܙܘܡܐ ܗܠ ܕܐܘܐ ܡܢܕܝ، ܦܚܠܬܐ ܚܕ ܡܢܕܝ ܟܪܝܐ ܒܬ ܐܡܪܢ ܠܗ. ܫܡܗ ܝܠܗ ܐܝܣܚܩ ܙܘܡܝܐ، ܪܒܐ ܪܒܐ ܚܝܠܢܐ، ܡܚܒܢ ܗܘܐ ܓܘ university ܡܘܕܠܐ. ܗܘܐ ܠܢ ܕܐܘܐ ܕܘܪܫܐ. ܒܢܘܢ̈ܐ ܕܝܗ ܐܡܝܪܗ ܩܐ ܕܝܝ ܫܡܘܐܝܠ، ܐܡܝܪܗ ܐܢܐ ܓܠܛ ܠܝ ܚܕ ܡܢܕܝ، ܐܡܝܪܗ ܥܒܕ ܠܝ ܚܝܠܐ ܠܒܢܘܢ̈ܝ، ܐܝܬ ܠܗ ܬܪܝ ܒܢܘܢ̈ܐ ܒܚܫܒܢ، ܐܡܪܐ ܥܒܕ ܠܝ ܚܝܠܐ ܐܠܝܗܝ ܩܕ ܥܒܪܝ ܓܘ music، ܐܡܪܐ ܫܪܝܬܐ ܗܘܐ ܠܗܘܢ، ܐܡܪܐ ܐܚܟܝ ܓܘܪܘܣ ܠܗܘܢ، ܗܘܐ ܠܗܘܢ ܚܕܟܡܐ ܩܡ ܗܘܐ ܠܗܘܢ ܚܝܠܐ، ܐܝܟ ܝܥܢܝ ܬܚܡܢܬܐ ܩܕ ܗܘܝ ܚܐܪ̈ܐ، ܐܡܪܐ ܗܕܝܐ ܗܠ ܗܕܟ ܠܝ ܣܩܕܝ ܡܢ music، ܚܕ ܡܢܕܝ ܕܥܓܒܘܬܐ ܐܡܝܪܗ ܢܦܝܠܐ ܝܢܐ ܒܬܪ football، ܛܒܬܐ sport. ܐܡܝܪܗ ܝܕܥܢ ܓܠܛܐ ܡܢܝ ܝܠܗ ܗܘܝܐ، ܐܡܝܪܗ ܪܒܐ ܥܒܕ ܠܝ ܚܝܠܐ ܐܠܝܗܝ. ܐܡܝܪܗ ܒܚܝܠܐ ܡܝܬܢ ܗܘܐ ܠܗܘܢ، ܡܬܢ ܗܘܐ ܠܗܘܢ ܐܝܐ. ܐܡܝܪܗ no، ܐܘܐ ܡܢܕܝ ܝܠܗ ܓܠܛܐ. ܐܘܐ، ܗܪ ܥܒܕ ܠܘܟ ܚܝܠܐ ܠܝܠܐ ܙܥܘܪܐ ܚܕ ܡܢܕܝ، ܐܘ ܡܢܕܝ ܒܪܚܩ ܡܢܗ ܕܝܗ ܐܚܪܢܐ ܠܐ ܩܪܐ. ܦܝܫܐ ܝܠܗ ܓܘ ܬܚܡܢܬܐ ܐܝܟ ܚܕ ܬܗܪ ܕܙܕܘܥܬܐ ܡܢ ܕܗܘ ܚܝܠܐ ܕܒܒܐ. ܕܘܙ. ܡܝܩܪܐ ܫܡܘܐܝܠ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܥܕܢܐ ܕܬܘܠܩܐ ܠܘܟܘܢ، ܓܗܐ ܕܬܪܝ، ܕܐܟܝ ܕܐܡܝܪܢ ܟܠܘܫܐ ܝܘܚ ܩܕ ܗܕܪܚ ܚܕ ܚܘܪܙܐ ܘܒܪܒܐ ܥܣܩܘܝܬ̈ܐ. ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܚܘܒܘܟܘܢ، ܩܐ ܕܐܗܐ ܫܘܠܐ ܕܥܒܕܘܬܘܢ، ܡܢܬܝܬܐ ܩܬܘܟܘܢ، ܩܐ ܫܘܠܢܘܟܘܢ، ܗܘܝ ܠܘܟܘܢ ܪܒܐ ܗܝܪܢܐ، ܘܬܚܡܢܝܬܘܟܘܢ، ܟܘܡܐ ܕܐܝܬܠܘܟܘܢ، ܡܘܕܝ ܬܚܡܢܝܬܐ ܐܝܬܠܘܟܘܢ، ܬܡܡܝ، ܐܙܠܝܬܘܢ ܠܩܕܡܐ، ܒܟܠ ܚܕ ܫܘܠܐ ܐܘܡܬܢܝܐ، ܡܪܕܘܬܢܝܐ، ܒܕܗܝ ܐܘܪܚܐ ܕܦܪܝܫܐ ܝܬܘܢ ܗܡܫܐ ܗܘܝܬܘܢ ܡܢܬܝܢ̈ܐ. ܘܕܐܟܝ ܕܐܡܝܪܘܟܘܢ، ܡܢܬܝܬܐ ܗܘܝܐ ܩܐ ܟܠ ܒܢܝ̈ ܐܘܡܬܢ. ܘܚܕ ܓܗܐ ܗܕܐ ܐܡܪܢ، ܓܘ ܫܢܬܐ ܕܒܐܬܝܐ ܝܠܗ، ܒܢܝ̈ ܐܘܡܬܐ ܕܝܢ ܗܘܝ ܪܩܐ ܡܢ ܕܐܢܝ ܦܠܫ̈ܐ، ܡܢ ܕܐܢܝ ܩܘܡܝܬ̈ܐ ܕܩܕ ܐܗܐ ܫܢܬܐ ܠܐ ܝܗܘܐ ܨܦܝܝ ܫܢܬܐ ܩܐ ܒܢܝ̈ ܐܘܡܬܐ ܕܝܢ. ܠܐ. ܦܝܫܐ ܠܒܬܪܐ، ܘܐܙܠܚ ܠܩܕܡܐ، ܐܙܠܚ ܓܘ ܫܢܬܐ ܚܕܬܐ، ܒܪܢܬܐ ܘܡܢܬܝܬܐ. ܐܝܬܠܢ ܗܝܒܝ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܐ ܫܡܘܐܝܠ، ܘܕܘ ܩܬܘܟܘܢ ܫܒܩܚ ܒܫܝܢܐ، ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܗܠ ܚܕ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܘܦ ܐܬ ܗܘܝܬ ܒܣܝܡܬܐ ܪܒܐ ܘܒܚܙܚ ܠܘܟܘܢ ܒܩܪܒܐ. ܒܣܝܡܐ.